नारायण कल्पद्रुम चिदानंद चिन्मय चिरसुंदर श्रीमान श्री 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 सत्य नारायण देवंक भक्ति प्रीति अर्थे माँ जगत जननी झंकर मासिनी शारदा देवी प्रीति अर्थे पीठर अधिष्ठात्री देवी माँ दक्षिण काली प्रीति अर्थे सर्वे बोलंतु आनंद एक बार हरे हरे बोला मम आराध्य मम वंदे अवधूत गादी ब्रह्मा बाबा कुलमणि प्रीति अर्थे सर्वे बोलंतु आनंद एक बार हरे हरे बोला बलभद्र सुभद्रा सुदर्शन चतुर्धा मूर्ति प्रीति अर्थे सर्वे बोलंतु आनंद एक बार हरे हरे उपस्थित आबाल वृद्ध वनिता मानकर निरंजनपुर ग्रामर ग्रामाधिवासी मानकर उक्त अनुष्ठान सभापति संपादक संयोजक आयोजक कोषाध्यक्ष मंडली मो माँ भौणी मानकर कुनाकुनी पिला मानकर महाप्रभु सत्यनारायण माँ दक्षिण काली सर्वस्मिनी काल सर्वरिष्ठ खंडन करी यही भव्य अनुष्ठान को दीर्घजीवी करवा हुंतु सर्वे बोलंतु आनंद एक बार हरे हरे बोला किंचने बारे दया गिरिजानंदन प्रभु मम विघ्न निहन्त्यास्तु सर्वसिद्धि प्रद भवजं ब्रह्मा वरुणेन्द्र रुद्र मरुत सुमन्ति देवैस्तवे त्रिवेदै संगपद प्रभुपनिषद्रे गायन्ति जं सामगाः ध्यानावस्थित तदगतेन मनसा पश्यन्ति जं योगिनं दस्यान्तं तद्विदु सुरासुरगणा ये देवाय तस्मै नमः हरि हरि त्र्यंबकजदामहे सुगंधिं पुष्टिवर्धनं उर्वारुकमिव बन्धनात् मृत्युमुक्षयमृतात् नमः शिवाय राजा माता च शारदा देवी पिता च परमेश्वर साक्षात् कमला देवी माँ वाक्य देवी नमस्तुते जबा कुसुम संगास काश्यपेय महादिति धंतारी सर्व पाप घ्न प्रणतोस्मि दिवाकर ये नम ब्रह्मण्य देवाय गो ब्राह्मण्य हिताय च जगद्धिताय कृष्णाय गोविंदाय नमो नमः नंद नमो नीलाचल निवासाय
জগন্নাথ নারায়ণে রুদ্রে ভাস্করে তথা ভিন্নাভিন্ন করত পঞ্চদেব तू आजी पड़ी अछु सिंह पाले तू पड़ी अछु सिंह पाले ये साधी बदाऊ रे ये मन हाथी केड़े लाई कहू रे मन हाथी के छाती पड़ी अछु सिंह पाले पड़ी अछु सिंह पाले साधी बदाऊ रे मन हाथी के छाती फुलाई कहो ये भुआ बिराड़ीटा होई देखाए बाघर थई भुआ बिराड़ीटा होई बाबूरे देखाए बाघर थई आये जाति नाउ डंक यही जाति नाउ डंक आये नागर दाऊ रे मन हाथे के छाते पुलाए करे लेखिले युधिष्ठिर नकुले न सहदेवे न सदा कुर्वन्तु बैरागी थय धीर स्थिर भावरे कमड़ियान आज आई निज निजर भव्य आसन ग्रहण करनियो स्थान संरक्षण करनियो प्रथम धागे लोक रखी पाने पाला कौन कर हौ हौ बाप द्वितीय थाके तो आम 6 जन आउ 3 जन 9 जन तेला 100 कौटु मूलर तो 100 है नथे बापा संस्कृति संपन्न आर्यग्राम देवग्राम पवित्र पावन ग्राम निरंजनपुर ग्रामर ग्रामाधिवासी मानकर आनुकूल्य सहयोग प्रचेषार अर्थ अपचय द्वादश दिनात्मक नामयज्ञ विदग्ध कला पाला कलार केतबेला आज 10म रजनी हो गलानी जना पड़ुनी कौन पाई जना पड़ुनी ना आपण मानकर भव्य संवर्धना आपण मानकर सुचारू व्यवहार मनमुग्धकर मंत्रमुग्धकर हृदय स्पर्शी बापा से आनिक देश चामर रखिए ये जी आपण मैंने बसन सब शुणु तुम्हें जड़े लब्ध प्रतिष्ठित पाला गायक बोली निरंजनपुर ग्रामवासी तुमको 3 वर्ष तलू बहिना कले आज 10म रजनी रे तुम्हें प्रथमे मंगलाचरण श्लोक गाइल शांताकार भुजग शयन पद्मनाभ सुरेश
विश्वाधारं गगन सदृशं मेघवर्णं शुभांगम मौसा लक्ष्मीकांत कौन से शिखी नहीं से कहीं लक्ष्मीकांत बोलिला नहीं ना काली मु कही जे जगन्नाथंकर नवकलेवर बेले लक्ष्मी जदि जगन्नाथंकर स्त्री दैतापति माने सुधी हेले लंडा हेले लक्ष्मी कहीं विधवा हेले ये जो दिन सबुतक बहका मरी ये अनार्यटी से दिन जन्म ये गपिला कौन ना जगन्नाथंकर माँ होचंती लक्ष्मी बोलिल कौन जय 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 मागो सागर दुलणी विष्णु पाटराणी अच्छा विष्णु को पाटराणी जी से कौन जगन्नाथ माँ तुम्हें प्रमाण दे देइथिले जगन्नाथंकर माँ बोली मो बापा स्वीकार करिता आज्ञा स्त्री प्रकृत रे स्वामीर माँ हेले केते बेले स्त्री स्वामीर माँ हुए केते बेले स्त्री स्वामीर हब दासी केते बेले स्त्री स्वामीर हब मंत्री केते बेले स्त्री स्वामीर हब सजियार संगिनी बोला ये श्लोकटी बोलता सरिला तापर बोलिल पुण्य श्लोक नलराजा मुझे बोधे नैषध्यम चरित आज हम पुण्य श्लोक नलराजा पुण्य श्लोक युधिष्ठिर पुण्य श्लोक च वैदे नुह पुण्य श्लोका च वैदेही मूर्ख पुण्य श्लोका च वैदेही ये स्त्रीलिंग पुण्य श्लोक जनार्दन घाटी दबा पुणी काली के पोषा खुचेबू चुप ही मला सापू को बाड़े लाभ कौन अच्छी जीवंता सापू को बाड़े से सीना फुफुकार कर जी आपण मैंने बच्चन सब शुण कल्याणकारी हूँ नारायण अनुष्ठान दीर्घजीवी हो निरंजनपुर समस्त ग्रामवासी मानक अनुष्ठान कल्याणकारी हूँ माँ दक्षिण काली सर्वे बोलंतु आनंद एक बार हरि बोल 10 दिन है पाला गाइलानी कौ दिन दक्षिण काली ना रे गोटे हरिबोल पकई ना तापर विषय कला जे हिरण्यकशिपु पुओ प्रहलाद ता पुओ हेले बैलोचन बली मु कहली बली राजा कथा बोधे कौन करिवो कारण सी आउ थे करथला पुणी मन पड़गला सी पालियाटा को भजन बोले बोले तार आज आ भजन मन नाई से बोलुची कौन ना धन्य विधाता तो गति रे भजन बोल सारा पर आउ मन पड़लानी पुणी कौन है दुर्योधन मामू पाखे कांदुची मते ये चैनल बाबू पचार सारा आज विषय कौन है आज विषय हूँ खेचेड़ी खेचड़ी विषय लक्ष्मी जगन्नाथंकर माँ जदि कहल प्रमाण देलनी अच्छा लक्ष्मी जदि जगन्नाथंकर माँ ताले जगन्नाथ को 12 वर्ष होला खाइबा को पीवा को न पाई बुलिले कहीं माँ कौन पुओ को खाइबा को दब नहीं एटा ये गंड मूर्खटा को कहीं आम चल 7टा 40 रे पाला आरंभ कलु 8टा 20 रे आइलु 10टा बेली को तो प्राण छाड़ी जाऊँची आउ ताकू से बाक धरिकी नौ कहीं तार कौन है बाधि किसी चैनल लगी ना तो इज्जत नहीं जब सोना दास चुप ही बस बदमासी पालिया तुई तांको बसा घर जाइकी बसी सब आम विरुद्ध रे कहू कहले सोना दास को गोटे टंका कई दबनी जदि तते निरंजनपुर अनुष्ठान कहते 2 घंटा गाइबा मु 4 घंटा गाइबी तू 5000 नेबू मु 15000 नेबी कौन कहले पाला बाग नुह तांकर आ विदा कर आउ भल गायक अच्छी आसबे जदि बाग नुह रखिच कहीं शुकुआ जो कंटा को चोबई जाटा घरे खाई नहीं रे ये पंडित विचार करंतु मु जेतिकी मोर ज्ञानर सीमा सहर भितर कहूँ जगन्नाथ लक्ष्मी कहीं विधवा हेले अच्छा अच्छा कौन आज्ञा कौन आज्ञा आज्ञा मुक्ति पाइबे ठीक अच्छे बसंत मुझे खाली कहीदे आगू जी
କହିବାକୁ ମତେ ଭଲ ଲାଗୁନି କିନ୍ତୁ ରକ୍ତ ମାଂସର ଶରୀର ତ କହି ହଉନି। ମୋ କହିବା କଥା ତୁମେ ତ 7:40 ଆରମ୍ଭ କଲ, 7টাରେ ଆରମ୍ଭ କଲ କାହିଁ କହୁଛ? ଏଠି ପବିତ୍ର ଜାଗା, ଏଠି ମିଛ କାହିଁ କହୁଛ? ହଁ ବା ଖାଲି କହିଦେଉଛି ଏତିକି, ସିସିଟିଭି କ୍ୟାମେରା ଯାଞ୍ଚ କରିଦେବା, 12 ରାତି ଭିତରେ ସମୟଟା ଗଣିଦେବା କାହାର କେତେ ସମୟ ପାଲା। ବାସ୍ ବାସ୍ ଆମେ ମାନେ 84 ଲକ୍ଷ ବର୍ଷ ପରେ ଦୁର୍ଲଭମୟ ମନୁଷ୍ୟ ଜନ୍ମ ପାଇଲେ। ଆଜ୍ଞା ପିଲାମାନେ ବସିକି ଶୁଣ 2 ଘଣ୍ଟା ଆଜି କହୁଛି ଆପଣ ମାନଙ୍କୁ। ହଁ ବା ଯେତେ ସବୁ ଜୀବ ଅଛନ୍ତି 56 କୋଟି ପ୍ରକାର ଜୀବ। ଆଜ୍ଞା 56 କୋଟି ପ୍ରକାର ଜୀବ କୋଉଠି? ଏ ବିଶ୍ୱ ବ୍ରହ୍ମାଣ୍ଡରେ। ଆଜ୍ଞା ଏମାନ ବୁଢା ବୁଢା ଚଳ ଅଚଳ ସବୁ। ଏମାନଙ୍କ ଭିତରେ ସର୍ବଶ୍ରେଷ୍ଠ ଭୂତ କିଏ? କିଏ? ନା ମଣିଷ। ମଣିଷ ମଣିଷ ମୁଁ କଣ କହୁଛି ତୁ ଗୋଟିଏ ଭୂତ, ମୁଁ ନୃସିଂହତା, ଆମେ ସମସ୍ତେ ଗୋଟିଏ ଗୋଟିଏ ଭୂତ। ସାର୍ ଶୁଣନ୍ତୁ, ପାଟି କରନ୍ତୁ। କବି କିଏ? ନା ନାରଦ। ନାରଦ ଗୀତାରେ ଲେଖିଲେ। ଆଜି ଉଚିତ କଥା ଏ ପୁଅ କହିଛନ୍ତି, ବଦ୍ଧ ଜୀବ କେମିତି ମୁକ୍ତି ହବ। ବାସ୍ ବାସ୍ ତାକୁ କହିବି। କାଲିର ଯୋଉ ପ୍ରଶ୍ନ ମୀମାଂସା ଅମୀମାଂସିତ ରହିଛି ଜଗନ୍ନାଥଙ୍କ ପାଇଁ ସବୁ ହଉଛି। ସୁଧି ହେଲ, ମୁଣ୍ଡ ଲଣ୍ଡା ହେଲ, ଲକ୍ଷ୍ମୀ କାହିଁ ବିଧବା ହେଲେନି, ସେ ବିଷୟଟା ଆପଣ ମାନେ ହଉ। ଗୋଟାଏ ବାଜୁ କଣ ହେଲା ସେ? ହଁ ବାଜୁ ଗୋଟାଏ ହେଲା କଣ ହେଲା? ଆମେ ମାନେ ସମସ୍ତେ ଭୂତ ବୋଲି ମୁଁ କଣ କେବେ ଶ୍ରୋତା ମାନଙ୍କୁ କହିବି? ନାରଦ କହିଲେ ନାରଦ ଗୀତାରେ କହିଲା, ଭୂତ ନାଞ୍ଚ ନର ଶ୍ରେଷ୍ଠ ଜ୍ଞାନୀ ନାଂ ନଚ ଲଭ୍ୟତେ ଏବଂ ଜ୍ଞାନ ନ ଜାନାମି ପୂର୍ବ ଜନ୍ମ ନ ବିଦ୍ୟତେ। ଯେତେ ପ୍ରାଣୀ ଅଛନ୍ତି ଏ ବିଶ୍ୱ ବ୍ରହ୍ମାଣ୍ଡରେ, ସାର୍ ମନୁଷ୍ୟ ହଉଛନ୍ତି ସର୍ବଶ୍ରେଷ୍ଠ ଭୂତ। ଆଜ୍ଞା କାହିଁକି ଭୂତ? କାହିଁକି ନା ପଞ୍ଚ ମହାଭୂତରେ ଏ ଶରୀର ସୃଷ୍ଟି। ଆଜ୍ଞା 5 ମହାଭୂତ କଣ? ବଳରାମ ଦାସ ଗୋଟିଏ ପଦ ଲେଖିଲେ, କହିଲା ପୃଥିଆ ପତେ ଜବାୟୁ ଇଏ ପଞ୍ଚଭୂତ ଜଗତସିଂହପୁର ସେଟିଂଟା ହଁ କହିଲା ପୃଥିଆ ପତେ ଜବାୟୁ ମୋ ବାୟକ ନ ହେଇକିରି କେମିତି ବଜାଉଛେ? ଖୋର୍ଦ୍ଧା ଜିଲ୍ଲା ବାୟକ, ଇଏ ଖୋର୍ଦ୍ଧା ଜିଲ୍ଲା ବାୟକ, ବୀରର ମାଟି। ପଞ୍ଚଭୂତରେ ଏ ଦେହ ଇଏ ଏଡେ ଚାଲାକି ପାଳି ଆଗରୁ ଛାଡ଼ି ଦେଇକିରି ବଇଛି। 2 ଦିନ ହେଲା ଘରକୁ ଯାଇଥିଲା, କହିଲା କାଦୁଅରେ ପଶିବି କାହିଁକି, ଗୋଡ ଧୋଇବି କାହିଁ, ଆଗରୁ ଛାଡ଼ିଦେଲେ ସଇଲା, ଧରା ପଡିବି ନାହିଁ। ଚା ଯେମିତି ଧରିକିରି ପିଉଛି, ସତିକି ଯେମିତି 10 ଖଣ୍ଡି ଗାଁର ମାମଲକାରୀ। ପୃଥ୍ୱୀ କହିଲେ ମାଟି, ଆପ କହିଲେ ଜଳ, ତାପ କହିଲେ ଅଗ୍ନି, ଗେଡୁଆ। ବାୟୁ କହିଲେ ପାଡ଼। ବାୟୁ କହିଲେ ପବନ କହୁନୁ, ପାଡ଼ କଣ? ଶୂନ୍ୟ କହିଲେ ଆକାଶ। ଆକାଶ ଇଏ ପଞ୍ଚଭୂତରେ ଶରୀର ସୃଷ୍ଟି ନାହିଁ। ଆଜ୍ଞା ଏମାନଙ୍କ ଭିତରେ ଶ୍ରେଷ୍ଠ ହଉଛି ମଣିଷ। ଆମେ କଣ କଲେ ମୁକ୍ତି ପାଇବା? ତୁ ତୋ ବାପା ମା ଠୁ ଜନ୍ମ ହେଇଛୁ, ତୁ କଣ କଲେ ତୋ ବାପା ମା ଖୁସି ହେବେ? ତୋ ବାପା ମା କୁ ଭିନେ କରିଦେଲେ ତୋ ବାପା ମା ଖୁସି ହେବେ? ଇଏ କୋଉ ବହିରେ ଲେଖା ହେଇଛି? କି କାମ କଲେ ଗାଁ ଲୋକ ଖୁସି ହେବେ? କୋଉ କାମ କଲେ ସମାଜ ଖୁସି ହବ? ଆଜ୍ଞା ସମସ୍ତେ ଖୁସି ହେଲେ ଭଗବାନ କହିବେ, ଯାହା ହଉ ୟାକୁ ମୁଁ ମଣିଷ ଜନ୍ମ ଦେଇଥିଲି, ଇଏ ଠିକ କାମ କରିଛି। ହଁ ବାବୁ ଯୋଉ କଥା ତୁମେ ପଚାରିଦେଲା ଆଜି ଭଲ କଥାଟେ ପୁଅ ପଚାରିଲେ, କେଉଁ କାମ କଲେ ଇଏ ବଦ୍ଧ ଜୀବ ମୁକ୍ତି ପାଇବ? ମୁକ୍ତି ପାଇବା ଅର୍ଥ ହଉଛି ମରିବା। ବାପା ଇଏ ଦୁନିଆରେ କେହି ମରୁନାହାନ୍ତି, ମରିବା କାମ କଲେ ମରିବ ନା। ଆଜ୍ଞା କିଏ ମରୁଛି?
আরে মলা নেই তা শরীর পুরুଣା হয়েগলা আত্মা তাকু ছাড়ি পুনি নূয়া শরীরে পৌঁছিলা ইয়ে জীব মরণ নিকটে ইয়ে জীব মরণ নিকটে ইয়ে জীব মরণ নিকটে বেগে চিন্তই অন্য এমিতি সূত্রে বলিব পালিয়া পালি ধরিবে কোউটি বায়ক বাজা বজাবে কোউটি তা পাইবনি থাক মাইন্ড কাম করিবনি ইয়ে জীবর মরণ নিকট হলে জীব কেতବେଳେ মরণ না পুরুଣା হয়েগলা শরীর আজ্ঞা 40 বর্ষ পরে আপনার শরীর যাহা লা এবে তা নাই 40 বর্ষ পরে যে খাদ্য আপন হজম করুলে এবে করি পারু না 40 বর্ষ পূর্বରୁ যেতিকি দূরରୁ আপন দেখি পারুলে এবে দেখি পারু না না মনিষর সবু পার্ট পুরো কোন হব না পুরুଣା হইଯିବ মনিষ ভিতরে মনে রাখন্তু 40 বর্ষ ভিতরে গোটে রাক্ষস মনিষ শরীরে পৌঁছিব আচ্ছা জরা রাক্ষস আখি বাটে 40 বর্ষ পরে কহতিনি মতে 40 আয়ে 40 হলা আউ আখি কি দেখা দিব সেই বাটে মনিষ শরীরে জরা রাক্ষস প্রবেশ করিব সবুতক পাট দুর্বল হইଯିব আজ্ঞা মনিষ বুড়া হইগলা পরে মুন্ড চূল পাচি যাব আজ্ঞা চম লোচা কোচা হইଯିব আজ্ঞা তার কিডনি হার্ট লিভর সবু দুর্বল হইଯିব হ্যাঁ ইয়ে শরীর ভিতরে যে আত্মা ইয়ে কইবে নাই মু আউ এটি রহিলে ভলের রহি পারুনি এটো খাই পারুনি শোই পারুনি বসি পারুনি উঠি পারুনি নিঃশ্বাস নবাকু কষ্ট হଉଛି মু কাইকি আ ভিতর রহিবি ঠিক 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 ଆପଣଙ୍କ ଘର ପୁରୁଣା ହେଇଗଲା ବୋଲି ତାକୁ ଭାଙ୍ଗିକି ନୂଆ ଘର କଲେ ଆଜ୍ଞା ଇଏ ଶରୀର ଘର ଭିତରେ ଯିଏ ମାଲିକ ଅଛି ତୋ ଘର ଶରୀର ଯଦି ହେଲା ଗୋଟେ ଘର ୟା ଭିତରେ ଗୋଟେ ମାଲିକ ଅଛି ନା ନାହିଁ ଆଉ ଅଛି ନା ଆଉ ମାଲିକ ତୋତେ ତିଆରି କରିଛି କିଏ କହିଲୁ ତୋ ମନକୁ ତୋ ବାପା ବୋଉ ଯଦି ତିଆରି କରିଛନ୍ତି ତାହେଲେ ଗୋଟେ ମା ଗର୍ଭରେ ପୁଅ କି ଝିଅ ଅଛି ସେ କମ୍ପ୍ୟୁଟର କାଇଁ କରୁଛି কোন ଆଉ ସେ ତୋତେ ତିଆରି କରୁଛି ସେ କ'ଣ ଜାଣି ନାହିଁ ତୋ ଗାଁର ଯଦି ଗୋଟେ କିଏ ମୂର୍ତ୍ତିକାର ମୂର୍ତ୍ତି ତିଆରି କଲା ସେ କହିପାରିବନି କୋଉ ମୂର୍ତ୍ତି କରୁଛି ବୋଲି ଆଉ ତୋ ବାପା ମା ତ ତୋତେ ତିଆରି କରିଛନ୍ତି ତୁ ପୁଅ କି ଝିଅ କେମିତି ସେ ଜାଣିପାରିଲେ ନାହିଁ ঠিক কথা রে ତୋ ମା ଭିତରେ ଗର୍ଭ ଭିତରେ ତୋତେ ଜଣେ ତିଆରି କରିଛି ମିସ୍ତ୍ରୀ ଘର କୋଉ ଗାଁ କହିବି ନାହିଁ କବି ହେଲେ ଯଶୋବନ୍ତ ଦାସ ଆଜ୍ଞା ଜଗତସିଂହପୁର ଜିଲ୍ଲା କବି ହଁ ଅଡଙ୍ଗ ମଠ ମହନ୍ତ ହଁ କଲା ଯେଉଁ ବିନ୍ଧାନିଟି ତୋତେ କଲା ନିର୍ମାଣ ଭଲରେ ସେହି ତ ଦେହେ ରହିଲା ସେହି ତ ଦେହେ ଆଉ ରଖିଲା 10 ବାଟ ଇଏ ରଖିଲା 10 ବାଟ ଲଗାଇଲା କବାଟ ଶିଶୁ ମୁନା ଦୁଆରେ ରହିଲେ ନନ୍ଦ ସାତ ଯେବେ ପାଇବୁ ଭେଟ ମାୟାକୁ ତେବେ କାଟ ଯେବେ ପାଇବୁ ଭେଟ ମାୟାକୁ ତେବେ କାଟ গর্ব করি কৌনি ওড়িশার পালিয়া কি অছ আস বিনা ট্রেনিং রে ধরদব আচ্ছা ঠিক ঠিক যেবে পাইবু ভেট মায়াকু তেবে কাট গুরু সেদিন ভগসি হরি মায়া বিজিব মতে পালা দেখাউছি নৃসিংহ হোতা খাইবা এটি মোর শুকুয়া মাছ উপরে নজর নাই না ধন্য সে বিষ্ণু হ্যাঁ বিষ্ণু বাবু হ্যাঁ ক্ষীর ক্ষীর ଛେନା ଯୋଗେଇଛି হ্যাঁ ঠিক ঠিক ମୁଁ ଘରକୁ ଯିବା କଥା ହେଇଥିଲେ ଇଏ ଜଟ ବାବାଠୁ ଗୋଟେ ଛେନାପୋଡ଼ ନେଇ ପଳେଇଥାଏ রে জট ভাই আইলেনি ରହ ପିଲାମାନେ ଆଜି ଏ ପୁଅଟି ବଢିଆ କଥା ମତେ ପଚାରି ଦେଇছে আজ্ঞা সেইଥିରେ ତ ଚାଲିବ ଏଇ ପୁଅଟି ଆଜି ମୋ ପାଲାର ମଙ୍ଗଳକାରୀ ହଁ ঠিক ର ଯେଉଁ ବିନ୍ଧାଣୀ କହିଲେ କାରିଗରୀ ସେତେବେଳେ ମହାରଣା ପିଲାକୁ କହନ୍ତିନି ବିନ୍ଧାଣୀ ବୋଲି ମିସ୍ତ୍ରୀ ଶିଳ୍ପୀ
ଯେଉଁ ବିନ୍ଧାଣିଟି ତୋତେ କଲା ନିର୍ମାଣ ଆଜ୍ଞା ସେଇ ତୋ ଦେହ ରହିଲା ତୁ ହିଟି ଯା। ତୁମେ ବାପା ତୁମ ଘର ତିଆରି କରିବାକୁ ମିସ୍ତ୍ରୀ କି ଡାକିବ? ଇଟା ବାଲି ସିମେଣ୍ଟ ଗୋଡ଼ି ରଡରେ କରିବ? ସେ ତା ଘରକୁ ଯିବ ନା ତୁମ ଘରେ ରହିବ? ପଳେଇବ କିନ୍ତୁ ତୁମ ଶରୀର ଘରକୁ ଯିଏ ତିଆରି କଲା ଯୋଉ ମିସ୍ତ୍ରୀ ଆଜ୍ଞା ସେ ଆଉ ତା ଘରକୁ ଗଲାନି, ସେ ତୋରି ଧିଏରେ ରହିଲା। ଏ ତୁ ଘର କରିଛୁ ଯିବା ଆସିବାକୁ, ବାଟ ରଖିଛୁ ଝରକା କବାଟ ରଖିଛୁ। ତୋ ଶରୀର ଘରରେ ଯିଏ ରହିଲେ ସେ ଯିବା ଆସିବା କରିବାକୁ 10ଟା ଜାଉଁଳି କବାଟ ଲଗେଇଛି। ବାସ୍ ଆଉ ଗୋଟେ ବଙ୍କର ଭିତରେ ପଶିବାକୁ ରଖିଛି। ରଖିଛୁ ବଙ୍କର ତୁମେ କଣ ଏବେ ଦେଖଉଛ ବଙ୍କର ଭିତରେ ଲୁଚିଛି? ଦେଖ ସିଏ ବଙ୍କର ଅଣ୍ଡରଗ୍ରାଉଣ୍ଡ ରୁମ କେମିତି। ଆଜ୍ଞା ଆଚ୍ଛା ଆଚ୍ଛା ଠିଆ ହୋ ଇ ପୁଅ କିରି ବାପା। ଆରେ ଏ ପାଳିଆର ତ ଗାୟକଠୁ ବେଶୀ ଠାଣି। ଆଉ ବାବୁ ଆଜ୍ଞା ପ୍ରଥମ ବାଟ ତୋର ଦେଖେ ଗୃହ ଦ୍ୱାର, ଯୋଉଥିରେ ଝାଡା ବସଛୁ। ହସ ନା ଭଗବାନ କେମିତି ତିଆରି କରିଛି ଏ ଶରୀରକୁ। ଧନ୍ୟ ସେ ଶିଳ୍ପୀ। ମଉସା ଯେତିକି ଝାଡା ବସିବା କଥା ବସିବା ପରେ ଦ୍ୱାର ବନ୍ଦ। ଆଉ ଯଦି ଦ୍ୱାର ବନ୍ଦ ନଥାନ୍ତା ମୁଁ କଣ ପାଲା କରିଥାନ୍ତି? ତ ଝାଡା ହଉଥାନ୍ତା, ପାଲା କଣ କରିଥାନ୍ତି? ବାଟ ବନ୍ଦ ଆଜ୍ଞା ଯେତିକି ହବା। ଆଉ ଗୋଟେ ଦ୍ୱାର ଅଛି ବାବୁ, କିଏ ଜାଣିଛୁ? ଲିଙ୍ଗ ଚକ୍ର, ଲିଙ୍ଗ ଦ୍ୱାର। ତାକୁ ଏମିତି ବିନ୍ଧାଣି କରିଛି, ସେ ଗୋଟିଏ ଦ୍ୱାର, ତା ଦେହରେ ବ୍ରହ୍ମଚର୍ଯ୍ୟ ଯାଉଛି, ମୂତ୍ର ଯାଉଛି। ନାଇଁ, ବ୍ରହ୍ମଚର୍ଯ୍ୟ ଯୋଉ ବାଟେ ଯାଉଛି ସେଇ ବାଟେ ଯାଉଛି ପରିସ୍ରା। ପରିସ୍ରା ଗଲା ବେଳକୁ ବ୍ରହ୍ମଚର୍ଯ୍ୟ ଦ୍ୱାର ବନ୍ଦ ନା ନାଇଁ? ବ୍ରହ୍ମଚର୍ଯ୍ୟ ଗଲା ବେଳକୁ ପରିସ୍ରା ଦ୍ୱାର ବନ୍ଦ। ଆଜ୍ଞା ଆଉ ଯୋଉମାନଙ୍କର ପରିସ୍ରାରେ ବ୍ରହ୍ମଚର୍ଯ୍ୟ ପଡେ ସେ ରୋଗା, ତାଙ୍କ ପାଟି କନା ଦାଦି କି ପଚାରୁ। ଗଲା 2 ଚକ୍ର ବା 2 ଦ୍ୱାର, ମୁଖ ଦ୍ୱାର ଖାଇଲୁ। ନାସା ଦ୍ୱାର 2, ଇଏ ହୀରାକୁଦୁ ଗେଟ୍। ନାସା ଦ୍ୱାର 2, ୟା ଦେହରେ କବାଟ ଅଛି ନା ନାଇଁ? ଅଛି ସାର୍, ଇଏ ନାସା ଦ୍ୱାରରେ କବାଟ ନାହିଁ? କବାଟ ନାହିଁ? ଅଛି। ଏବେ ଖୋଲା ବା କବାଟ କାହିଁ? କବାଟ ଅଛି। ସୂର୍ଯ୍ୟାୟନରେ ଗଲା ବେଳେ କଣ 5 ଆଙ୍ଗୁଳ ପ୍ରାଣ ପବନ, ଚାନ୍ଦ୍ରାୟନରେ ଗଲେ ବାଁ ନାଖପୁଡାରେ ଯିବ 7, ବାଁରେ ଗଲେ 5, ଡାହାଣରେ ଯିବ 7। ଏଇଥିପାଇଁ ଅଚ୍ୟୁତାନନ୍ଦ ମହାପୁରୁଷ ଗୋଟେ ପଦ ଲେଖିଲେ, କହିଲେ 11 11 ମିଶି 24, 11 11 ମିଶି ଓଲଟାଇଲେ ହେବ 84। 11 11 କେତେ? 22 ହେଇଗଲା କି? ଲକ୍ଷ ଲକ୍ଷ ଟଙ୍କାର ହିସାବ କରୁଛି ମୋ ଜଟ ଭାଇ। 11 11 କେତେ? 1 10 1 11 1 10 1 11 ସିନା 22। 11 11 ମୁଁ ଗୋଟେ ଗାର କାଟିଦେବି, ଆଉ ଗୋଟେ ଗାର କାଟିଦେବି, ମୁଁ କହିବି ଇଏ କଣ? ଆପଣ କହିବେ ଇଏ ଗାର, ଇଏ ଗାର, ଇଏ ଗେଡୁଆ, ଇଏ ସନାତନ ଦାସ, ସିଏ ମଲା କଙ୍କଡା ନୃସିଂହ ହୋତା। ଟିକେ ଟିକେ ବାପା ନହେଲେ ହବ କେମିତି? ସକାଳ ଯାଇ କହୁଛି ମତେ 200 ଟଙ୍କା ଦେ। ତତେ କାହିଁ ମୁଁ ଟଙ୍କା ଦେବି? ତତେ କାହିଁକି ଦେବି? ଭିକାରୀକି କାହିଁ ନଦେବି? ଏ ମାଆକୁ କାହିଁ ନଦେବି? ମା ହୁଣ୍ଡିକି ଦାନ କରିଦେଲେ କିଏ କେତେ କୋଟି କୋଟି ଲୋକ ପ୍ରତି ଦାନ କରୁଛନ୍ତି, ଆମେ କଣ ଦାନ କରିବୁ? ତତେ କାହିଁକି ଦେବି? ତେଣୁ ଇଏ ଗାର, ତେଣୁକରି ଇଏ ଗାର ମାନେ ଇଏ ଗୋଟେ ଗାର, ଇଏ ଗୋଟେ ଗାର, ମିଶିଲେ କେତେ ଗାର? ମୁଁ କୋଉ ଗାର? ଅଚ୍ୟୁତ କୋଉ ଗାର କହିଛନ୍ତି? ଇଏ ଗାର, ଇଏ ଗାର, ସୂର୍ଯ୍ୟାୟନ ଗାର, ଚନ୍ଦ୍ରାୟନ 7 5 କେତେ? 11 11 ମିଶି 24, 7 5 ଯାଉଛି ଆସୁଛି କେତେ? କହିଲା 11 11 ମିଶି 24, 11 11 ମିଶି 24,
କାହିଁକି कहीं तो स्त्री की धीरे तो स्त्री की ब्रह्मा बुझे पारे तो स्त्री की तो स्वामी स्त्री कली लगी मामलतकारी गाँव रू गले बसिले खोर्धा जिलार मुख्य मुख्य मामलतकारी बसिले निशा पहला कहीं हाँ भद्र लोक को कामुड़ी देला किए कुकुर हाउ तो स्त्री क्या कामुड़नी ठिया ह 5 मिनट जाऊ बर सत कथा कहीदेवी ये सब कौन महिला समिति रे लोन कौन करुँच कौन से किस्ती किस्ती हाँ तो स्त्री उठे से टाए भिड़ी जो कोट पिंधिक आसती नहीं आदाय करने से आईला बेलू तो स्त्री घरे रहे बारियर पळेबो दिने से लोक कौन कला ना टाइम चेंज कर आईला आसला बेलू मो स्त्री खाई होईची तू मु खट पर होईची तोर कौन खट अच्छी हां एबे ओटा अच्छा अच्छा से दांड द्वार में से जो किस्ती वाला कौन कहला तू तो सेठ थेलु सन तबु क रागियोला तमाले टका हां गामे टका आले हां समस्त देले हां किंतु मु जते आउ तमर हुना घरे मु आइले तुमे पळुचो ए किए गुरगुर होछ मो स्त्री तुमे तुम तो स्त्री कौन कला रागिला रागी करी कौन कला किस्ती वाला गर्जन करूची तो स्त्री कौन कला खाई बैठला हां हाथ धोई देगरी हां डांडू रे बैला डेइला काई की मन मारे ओडी करिया हैं डेई करी कौन कला ता गालू कामर देला कौन हला ता गालू कामर देला किस्ती वाला गालू को कामर देला କାମୁଡ଼ି ଦେଲା ନା କିସ୍ ଦେଲା कट कला या स्त्री रो दोष अछि गोटे गोटे लोक अछंती न पारिले कामुडी देबे ये कामुडी दबो तेणु करी बापा तो घर को जीवा दरकार नहीं कि कामुड़ा खाया दरकार नहीं बो ତାକୁ କିଏ ବୁଝେଇବ ବର ତ ତୁ ତାକୁ ପାଲାକୁ ନେଇ ଆ ମୁଁ ବୁଝେଇ ଦେବି काली जाइथला याकू कामुडी देछि से पळे आइछि ସେଗୁରା ତା ଅବସ୍ଥା କଣ ହେଇଛି एटी जेते के आपण माने बसछन सब सुनंत 11 11 मिसी ओलेटैले हेबो 84 24 24 केते 4 8 48 48 की ओलेटैले 84 84 आमे कोन बुझाए चर्म बेढ़ी सीना 84 की चर्म बेढ़ी सीना 84 की तो कुदी अनिला गिरिवासी की ये फांके सूत्र तू पाइबु कौठु है ना केवल जाजपुर जिले में जड़े गायक सी किए बैरागी बेहरा हाँ आउ साड़ू को जीविनी सारे आम शरीर रे चर्म कौन 84 की बेढ़ी टिके सार लक्ष्य दिंतु आड़े हाँ बा आम शरीर माप केते आंगुल 84 आंगुल जेमिति 11 अर्थ हम से सेमती हम अच्छा जी 84 से 84 नुह हेलो आप की पाला आज होउची 84 84 आज्ञा 84 84 ये कौन लिखिले भक्त चरण दास खोर्धा जिलार कवि चर्म बेढ़ी सीना 84 की ना 84 की संख्यार लेखे 84 ताकू ओडिया रे लिखिले कौन हम 84 ये कहते 84 84 कहले चारिपटू शरीर माप 88 अंगुल आमे येठू एई जाए 84 आड़ू को 4 8 अर्थ बुझिले जाई कि हबो मु बुझेई देबी आज लक्ष्मी प्रकृत रे जगन्नाथंकर कोन कौन पाई से विधवा हेलेनी लक्ष्मी जगन्नाथंकर माँ नुह तो स्त्री तोर केत बड़े माँ जानिचु गोटी गोटी करी कहबी जेति कि मो माँ कृपार मु जानि हां तांगु डाकी दियो एटा र तांकु डाकिबा दरकार नै नासा जोड़िए द्वार मुख जोड़िए द्वार गोटे द्वार केते हला ए मुख नासा ये 2 4 द्वार हाँ कहीं ना नासा 2 मुख 3 लिंग गिह 5 कर्ण कबाट अच्छी ना नहीं हां अछि ना
ଜଟ ବାବୁ ତୁମେ ଶୋଇ ପଡ଼ିଲା ପରେ ଆମେ ତୁମ ବିରୁଦ୍ଧରେ କ'ଣ କଲୁ? ମନେକର ତୁମେ ଶୋଇ ପଡ଼ୁଛ, ମୁଁ କହିଲି କ'ଣ ଛେନା କାହିଁ ବାଗ ନାଗୁନି, କିଏ କହିଲା ବାଗ ନାଗୁଛି? ତୁମେ ଶୁଣିପାରିବ? ତୁମ ଦୁର୍ନାମ କି ସୁନାମ ଆମେ କହିଲୁ, ଶୁଣିବ? ଯଦି କାନରେ ଦ୍ୱାର ନାହିଁ ମଣିଷ ଶୋଇଲା ପରେ ଶୁଣି କାହିଁ ପାରୁନାହିଁ? କେମିତି ତିଆରି କରିଛି ଏ ବିଶ୍ୱକର୍ମା ଶରୀର? ବାସ୍ ଆଜି ସେଇ ତିଆରି କି ଲକ୍ଷ୍ୟ କରି ସୁଦର୍ଶନ ଚକ୍ର, ବ୍ରହ୍ମ ଚକ୍ର। କଣ ପୁଅ ବୁଝୁଛୁ? ଇଏ ଭାରତ ବର୍ଷର ଋଷି ମୁନି ମାନେ ତିଆରି କରି ଥୋଇଥିଲେ ବୋଲି ଆଜି ଏ ସୈନିକ ମାନେ ବିଜୟର ପତାକା ଉଡଉଛନ୍ତି। ଆଉ ସାଡକୁ ଯିବି ନାହିଁ ପୁଅ। 7:30 ହେଲା। ଚକ୍ଷୁ 2 9 ଆଖିରେ ନାହିଁ କି ପଣ୍ଡିତେ ପଲକ? ହଁ ଅଛି ନା। ଆଖିରେ ପଲକ ନାହିଁ? ଯେତେବେଳେ ଶୋଇ ପଡୁଛ ଆଖି ଖୋଲା ନା ବନ୍ଦ? କବାଟ ଦେଖ, ଜାଉଁଳି କବାଟ ପଡ଼ିଗଲା ଆଉ। ପାଟିରେ ଜାଉଁଳି କବାଟ ପଡ଼ିଗଲା ଆଉ। କେମିତି ତିଆରି କରିଛି? କରିଛି ବିନ୍ଧାଣି ସେ। ଆଉ ଗୋଟିଏ ହଉଛି ବଙ୍କର। ଅଣ୍ଡରଗ୍ରାଉଣ୍ଡ ଘର ଦେଖିଛୁ, କୁନି କୁନି ପିଲାମାନଙ୍କର ମୁଣ୍ଡରେ ଯୋଉ ଧୁକୁ ଧୁକି ଦ୍ୱାର, ଶେଷରେ କ'ଣ ହୁଏ? ଶେଷରେ ହାଡ଼ ତିଆରି ହୁଏ ନା, ସେ କ'ଣ ଚମ ଉପରେ ଢାଙ୍କୁଣି ଥାଏ ନା? ଇଏ ହଉଛି ଅଲେଖ କୁଣ୍ଡ। ଅଲେଖ କୁଣ୍ଡ ଇଏ ପଛରେ ଏଠି ଲାଗେ ଦ୍ୱାର, ଇଏ ଏଠି ଅଣ୍ଡରଗ୍ରାଉଣ୍ଡ ରୁମ୍। ଇଏ ଏଇଠି ରୁହନ୍ତି କିଏ? ଇଏ ମୂର୍ଦ୍ଧନି। ଇଏ ଏଇଠି ରୁହନ୍ତି ଏ ଶରୀରକୁ ଯିଏ ତିଆରି କରି। କହିଲା ଏ ଦେହେ ଜଗନ୍ନାଥ ଅଛନ୍ତି, ମିଛରେ ପ୍ରତିମା ପୂଜନ୍ତି। ମିଛରେ ପ୍ରତିମା ପୂଜନ୍ତି, ସେ ମିଛରେ ପ୍ରତିମା ପୂଜନ୍ତି। ତେଣୁ 84 ଲକ୍ଷ ବର୍ଷ ପରେ ଇଏ ଦୁର୍ଲଭମୟ ମନୁଷ୍ୟ ଜନ୍ମ ଆମେ ପାଇଲେ। କ'ଣ କଲେ ସାର୍? ମୁକ୍ତି ପାଇବା। ବାସ୍ କ'ଣ କାମ କଲେ ମୁକ୍ତି ପାଇବା? ମୁକ୍ତି ପାଇବା। ଜଗନ୍ନାଥ ଦାସ ଗୋଟିଏ ପଦ ଲେଖିଛନ୍ତି, କହିଲେ ଏ ଅକର୍ମେ ବାସୁ ଦେବ ପ୍ରୀତି। ବାସୁ ଦେବ ପ୍ରୀତି କର୍ମ କରିଲେ ये पुओ कथाटा टिके आग विचार सरिबा पर आमे देखिबा प्रकृतरे जगन्नाथंकर नवकलेबर बेले किए से विधवा हुए। बास आ मु कहिथिली जगन्नाथ जदि दक्षिण काली नारी हेले जगन्नाथ नारी हेले कोन करिवो? जगन्नाथ वर्षकु 3टी पिला जन्म दउचंती। चुप गोटी गोटी कि आपण मानक आज प्रमाण दिया हबो। मौसा चाहिछ कोन? एटी जेति कि आपण माने बसछन सब सुनंत। तुमे तुमर ट्रेनिंग करा पालिया जदि न आनिबो तुम बसा घरे दिन जाक सेटिंग करिवो। मंच ऊपर ताको ऊपर कोन चिडुछ? विरक्ति हबो एडा भूल कथा। एटी जेति कि आपण माने बसछन सब सुनंत। आज्ञा से 2 पैसा पई आछचंती समस्तंकर आत्मसम्मान अछि। अछि ना मु गायक बोली ताको ऊपर चिड़ीबाटा ठीक नुहे ना। आ गायक 25 टंका नउची बोली से 25 भागे खाउ नै साडू को जीविनी आज्ञा। ताले अकर्म कले भगवान कहले मुक्ति पाइबु। ये बद्ध जीव मुक्ति पाइब। अकर्म कहले कोन बुझुछु? कोन हैं? मुंडे सिंदूर लगई देव, हाथ रे भुजाली धरिब। पूर्ण वाक्य रे कहूनु भुजाली धरिकी देखिब जो लोक से यही होची याकू कले भगवान खुशी होइकरी मुंडे मुंडे धेई थेइकरी बुलिबे ना। इरे सेठी होची कुकर्म। अकर्म काहाकू कहंती? सुन पिला बुझेइले भगवान कृष्ण नारायण अर्जुन। अच्छा कहले हे अर्जुन बापा माने बसिकी सुन आजी कथा काली की नाई। काली की निरंजनपुर रे सनातन दास पाला गाइबो कि न गाइबो से कहि परिबो ना? निरंजनपुर लोक कहि परिबे। यही खोर्धा जिलार गायक
आपण मानकर प्रत्युत्पन्नमती गायक दिव्य सुंदर ଆଜ୍ଞା किए ବିଶ୍ୱକେଶନ ଦେଖିଛି 5 राति पाला पूर्ण करि पारलेनी दामोदरपुर सुकिंदारे शेष निद्रा सोई पइले अनुष्ठान ଆଜ୍ଞା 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 किए कहि परिबो आज्ञा ନା କହିହବନି आमे पूर्व अर्जित कर्मफल भोग करबा को आस्ते जोठी सरीबो भात बढाई थबा पुओ ଆଜ୍ଞା खाई पारिबनी ନା साडू को जीवी नहीं अकर्म कहिले कोन बुझुछु पुओ भगवान कृष्ण नारायण दिने कहिले पांडव मानक भीतर अर्जुन ए बाबू कहले अर्जुन तुम्हें माने पांडव मानकर लक्ष्य भिन्न तुम लक्ष्य ठीक नहीं तुम्हें माने सबु बेले चाहुछ धीरे धीरे अन्य मनस्क कौन होचंती मो तुम मानकर लक्ष्य सबु बेले कौरवों को परास्त करिबा निष्कंटक राज्य भोग करिबा ଆଜ୍ଞା एथिरे मुक्ति कोडु आसीबो ना कहले मुक्ति केमिति ना जो मनीष सबुले चाहे बहुत रोजगार करी मो पिला भलरे रहिबे मु भलरे रहिबी अन्यर स्वार्थ उपरे कुठार घात करी ବାସ୍ से भलरे रहिबे ନା ଚଳିବନି केवल कर्म कले चलिबनी कर्म न कले उडुआ तू ଆଜ୍ଞା जदि केवल कहबू मु रोजगार करी मु चलिबी मो पिला छुआ चलिबे सेथरे मुक्ति नाही ଜମା ନାହିଁ ନା ବା अकर्म सहित अकर्म करने को पड़िबो पड़ीगल अर्जुन भगवान कृष्ण को पाद तले कहले प्रभु मु आपणकर सेवक मु आपण को भौणी की बाहा सत किंतु कौ दिन मु आपण को इंगित करिनी ନା आपण मो हिसाब रे सोळा मु कौ दिन टाही करिनी ନା किंतु आपण को पाखरे हाथ जोड़ी आपत्ति करूची आपण मते दया करी कहंतु अकर्म कोन କ'ଣ ବାସ୍ कौ अकर्म कले मनीष बद्ध जीवन मुक्ति पाइब ଆଜ୍ଞା 84 लक्ष जोनि भ्रमण करी आमे दुर्लभमय मनुष्य जन्म पाइचे मुक्ति पाइबा ବାସ୍ ବାସ୍ भगवान कृष्ण नारायण अर्जुन मुंडू को आउसी देले कहले अर्जुन हट! भाई केबे से डाके नांती प्रभु बोली डाकी भारी भाई डाकुच ओ मो भौणी की बाइची आउ ପ୍ରଭु मुक्ति पाइबा को हेले तुमको अकर्म करिया पड़िबो अकर्म कोन अर्जुन पचारले कहले एते दिन हला मूल्यवान कथा कहि ना जेई अकर्म सेई होची विहित कर्म प्रभु टिके कथाटा को बुलेई देले ବୁଲେଇଲେ ଆଉ अर्जुन भगवान कृष्ण को गोड़ धरचंती कहले कहले ताले विहित कर्म कोन ବୁଝିବା ନା ଆଉ भगवान कृष्ण नारायण बुझौचंती अर्जुन को भगवान व्यासंक लेखा अग्नि पुराण ଆଜ୍ଞା आज्ञा मु आज पाला सुन नथिली कि दीटी शुल्क तादुरु गोटाए भूल गोटाए सेइदरे मु गायक युव सम्राट मोठू केही शिखि ना मु तो मनीष को खाइला ଖାଇଲା ବା वाह ଆଜ୍ଞା कहला ये न मिथ्या भाषा कुर्जिया नच साठ्य समाचरे गृहस्था तिथि पूजास्तु विहित कर्म उच्यते एटी जेतिकी बाबू माने बसचन सब सुनंतु भगवान कृष्ण कहले भगवान व्यासंक रचित अग्नि पुराण रु गोटे श्लोक गाइछि कहले हे अर्जुन विहित कर्म अनेक थिला बेले केतोटी उदाहरण दउछि ହଁ न ये सब कथा हम जीवन रे लागिबो पिला माने सुन न मिथ्या भाषा कुर्जिया କୁର୍ଜିଆତ तुमे जीवन काल भितरे केबे मिछ कहिबो नाही ନା जीवन रे काहा को ठकिबो नाही गृहस्थाश्रम रे अतिथि सेवा करिबो କରିବ मु से अतिथि आड़ को जाऊनी ନା अतिथि सेवा करिबारे जट बाबू तुमर बेसी भूमिका ना बोहुर बेसी भूमिका घरे माँ मानकर भूमिका କହ तुमे तो निज पेट पोषिबा पई परिवार पोषिबा पई कर्म क्षेत्र को चली गल ଚାଲିଗଲ ना अतिथि कहबो केतेबेले जट बाबू तांको घर को आइले मु जीवी भिक्षा मागिबे ନା ନା नारी मानकर भूमिका बेसी ବେଶୀ ହଁ सबु परिवार रे सबु नारी समान नाहंती आज्ञा ନା गोटे गोटे नारी थिबे जेते गुरुत्वपूर्ण कार्य थिले भी केई जदि मागिला मा गंडे कोन दियो मुठे दौड़ी जीवे ଦୌଡ଼ିକି ଦେବେ ହଁ तो स्त्री कौन करिवो हैं जदि किए मागिला हैं पिला कहीं फोपाड़िवो
तो स्त्री परा क्या किसी दिए ही नहीं हाँ तो स्त्री कुआड़े गोटे सिजु डाल मारी दिए के चाले रे जी भाव आसब भिकिया मागे से जाना आर मानिया पड़ो तो प्लान पिला को फोपाड़ी पलैला शुणु अतिथि होउचंती नारायण ताकू पूजा करिबा परम कर्तव्य से दिन कही गोटे गोटे माँ अच्छी देवे न देले अतिथि की तो माटीटा अपवित्र हो गोटे नारी जदि ता परिवार क्या भिक मुठिए न दे फेरई दे पानी ग्लास न दे फेरई दे से माटी अपवित्र हो पराशर लिखिले पराशर संहितार गोटे श्लोक एबे भी मु कहूची ओडिसा रे जेते गायक समस्ते मो ऊपर मु समस्त तले मु कहूनी गर्व अहंकार करने मते मो गुरु कहिसंती जगन्नाथ बेहरा बामुणी पुओ जम्मा अहंकार करिबु नाही पुओ कला अतिथि जत्र भग्नाश गृहात प्रति पितर तस्य नाशनति 15 वर्षाणि च जो परिवार अतिथि फेरी जीव मौसा अभुक्त भाव 15 वर्ष पर्यंत पितृ पितामह प्रपितामह श्राद्ध अन्न भोजन करिवे ना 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 किंतु आउ मनुकर बोलू नहीं गोटे कथा कहवा कौन सारे कोरोना रे मो परिवार रे केही नाहंती मुझे उदाहरण दउछि आज्ञा मु अछि जे मु पैरालिसिस पेशेंट चाली पारुनी आज्ञा मो पुतुरा कि अन्य गाँ लोकंक ऊपर मु निर्भरशील मते से गंडे खाइबा को देले मु खाउछि खाउछि हां अतिथि कौन इनकम सर्टिफिकेट देखी आसीबो भिका मागिया हां ये भलो लोक के हैंडीकैप से मोरी दुआरे आसी पहुंची मागिला बाबू कि माँ गंडे भिक्षा दियो मु तो अन्य ऊपर निर्भरशील शारीरिक अक्षम मु तो भिक्षा दे परिबिनी मु नरक रे पड़िबी पड़िबी ना जो लोक शारीरिक अक्षम अन्य ऊपर निर्भरशील ता परिवार अतिथि फेरिले से पाप अर्जन करिवो कि पुण्य अर्जन करिवो जानिबा कोथरू भलो साहित्य कहिले तपई गीतरू वेद वेदांत जाए बस झियो माने कुमार पूर्णिमा गीत बोलंती दांडे रे साहित्य लुचिछि लुचिता देरे ढग ढमाली रे साहित्य लुचिछि चकुलिया पंडा गीते रे साहित्य लुचिछि से कांदे रे साहित्य लुचि तो स्त्री कौन मोरी गाँव रे गोटे नातुणी हिसाब हम से कांदिलानी ता जेजेमा ताको एमती ठेलिकी कहूँ लो कांदुनु लो सी तो महा ओभर स्मार्ट पिला कहला कहीं कांदी मते साक्षी रखी कहूँ जेजे मु कहीं कांदी मु कहली कहीं कांदबू नहीं ना कांदिले अध बाटर तो मो मुंड बिंधिब ये बुढ़ी मते रखीदब ठीक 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 मु तो जेमिति हेले शाशु घर को जीवी कांदी कहीं अध बाटर मुंड बिंधिब कहीं मु कहली से परंपरा बोली कही आउ बात हबु भोकर उपास कहीं रही भोक कर खाईदेलुनी माछ भात गोलमाल करना से परंपरा सब बुड़ी गला पुओ से चकुलिया पंडा गीत कहब तू शारीरिक अक्षम तो परिवार रे कहीं नहीं तू अन्य ऊपर निर्भरशील तू भिक्षा नदेले अतिथि की फेरेले पापरे भागी हबु कि नहीं परिष्कार कथा कथा ना कला थिला प्राण माने आहे काली जेतबेले ये यांको ऊपर नृसिंहटा चिड़िला मो आखि छल छल हो गला हां बरा कहीं अन्यसर तू गोटे संगीत ऊपर चिड़िलु ये संगीत जोगे तू आज आसिकी पाला गाउछु तो सबुतक दायित्व नौचंदी अच्छा तुम ऊपर होता जो चिड़िला से ठीक कला ना मु कौन बुझु नहीं आउ तुमे कौन ताको विरुद्ध रे कहबो ना ये केते स्नेही लोक देखो पान नै कि राखी दउचंती सेति की स्नेह तार अछि तांकर किछि हौ बापा जा उल्टी 200 टका मागुचंती मझिरे मझिरे पाली धरिबु नहीं खाली आ करथबु कला थिलाम प्राणी माने आहे
মৌসা ইয়ে মাইছিয়া টোন না গাম্ভীর্য টোন একা ধরিব সোনা দাস একা লড়িব মহারথী আজ্ঞা থিলা প্রাণী মানে আহে মকর নিরাশ নথিলা প্রাণী মানকু নথিলা প্রাণী মানকু নথিলা প্রাণী মানকু নথিলা প্রাণী ମାନକୁ ମଉସା ଯାହା ପାଖରେ କିଛି ନାହିଁ ଯେ ନିଃସ୍ୱ ଆଜ୍ଞା ସେ ପ୍ରଭୁ ଉପରେ ନିର୍ଭରଶୀଳ ନିର୍ଭରଶୀଳ ମାଗି ଦେଇଥିବ ଯଦି ଭିକାରୀ ଭିକ ଗଣ୍ଡେ ସେ ଡାକିବ ପ୍ରଭୁ ସରିଗଲା ତେଣୁ ବାବୁମାନେ ଅନ୍ୟକୁ ଠକିବା ନାହିଁ ମିଥ୍ୟା କହିବା ନାହିଁ ଅତିଥି ସତ୍କାର କରିବା ବିହିତ କର୍ମ ବାସ୍ ପିଲାମାନେ ବସି ଶୁଣ କାଲି ଦିନ 8ଟା ବେଳେ ଆଜ୍ଞା ତୁମ ପାଖରେ କର୍ମ ଆଉ ଅକର୍ମ ଦିଟା ଯାକ ଏକାବେଳକେ ପହଞ୍ଚିବ କାଲି 8ଟା ବେଳେ ଦିଟା ଯାକ କରିବ କଣ କରିବ ଏ ଆଜ୍ଞା ଆଜ୍ଞା କର୍ମ ଆଉ ଅକର୍ମ ଦିଟା ଯାକ କାଲି ଦିନ 8ଟା ବେଳେ ଆମ ପାଖରେ ପହଞ୍ଚିବ ଆଜ୍ଞା ତୁ କର୍ମ କରିବୁ ନା ଅକର୍ମ କରିବୁ କୋଉଟା କରିବୁନି କୋଉଟା କରିବୁନି ଯୋଉମାନେ କୋଉଗୁଡା ନ କରନ୍ତି ସେ ଭୀରୁ କାହା ପୁରୁଷ ଆଚ୍ଛା ଯୋରେ କର୍ମ ଏକାଳେ ବୋଲେ କେମିତି ହବ ଅର୍ଜୁନ ପଚାରିଲା କହିଲା ପ୍ରଭୁ ଆପଣ କହୁଛନ୍ତି କର୍ମ କଲେ ମୁଁ ବଞ୍ଚିବି ମୋ ପରିବାର ବଞ୍ଚିବ ଅକର୍ମ କଲେ ବଦ୍ଧ ଜୀବ ମୁକ୍ତି ପାଇବ କର୍ମ ଅକର୍ମ ଦିଟା ଯାକ ଏକା ବେଳକେ ପହଞ୍ଚିବ ମୁଁ କର୍ମ କରିବି ନା ଅକର୍ମ କରିବି ଏକା ସମୟରେ সোনা ଦାସ ଦି ଜାଗାରେ ପାଲା ଗାଇ ପାରିବ ନା ନା ହବନି ତାହେଲେ କୋଉଟା ଆଗ କରିବା ମୁଁ ବେଶୀ ନାହିଁ ଦିଟା ଉଦାହରଣ ଦେବି ସେ ଦି ଜଣଙ୍କ ପାଖରେ କର୍ମ ଅକର୍ମ ଏକା ବେଳକେ ପହଞ୍ଚିଥିଲା ସେ ଯାହା କରିଥିବେ ଆମେ ତାହା କରିବା ଆଚ୍ଛା ସାର୍ ସେ ଉଦାହରଣ ଦିଅନ୍ତୁ ହଁ ଶୁଣ ଜଣେ ବାବାଜୀ ବସି ଜଙ୍ଗଲରେ ତପସ୍ୟା କରୁଛନ୍ତି ଆଜ୍ଞା ସେଇ ଜଙ୍ଗଲରେ ଗୋଟିଏ ଶବର ଶିକାର କରିବା ପାଇଁ ବୁଲୁଛି ଏମିତି ବେଳାରେ ଘରୁ ବାହାରିଛି ବୁଲି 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 ଅଳ୍ପ ସମୟ ଅଛି ସନ୍ଧ୍ୟା ହେବାକୁ ଶିକାରଟିଏ ଦେଖିପାରିଲାନି ଟିକେ ମନ ଦେଇ ବାବୁ ଶୁଣ ତୁମର ବି ଜୀବନରେ କର୍ମ ଅକର୍ମ ଦିଟା ଯାକ ଏକାବେଳକେ ପହଞ୍ଚେ ସୈନ୍ୟବାହିନୀରେ କିଏ ଚାକିରି କରିଛି ଆଜ୍ଞା ତା ଭାଇର ବାହାଘର ବର୍ତ୍ତମାନ ଯୋଉମାନେ ସୈନିକ ଯୁଦ୍ଧ କରୁଛନ୍ତି ତାଙ୍କ ବାପା ମରିଯିବ ସେ ଆସିପାରିବେ ନା ଆସିପାରିବେ ଆସିପାରିବେ ସମସ୍ତଙ୍କୁ ଛୁଟି ବାତିଲ ତେଣୁ କ'ଣ କରିବା କ'ଣ ଛାଡ଼ିବା ଇଏ ଶବରଟି ଜଙ୍ଗଲରେ ବୁଲି ବୁଲି ଆଉ ଅଳ୍ପ ସମୟ ଅଛି ସନ୍ଧ୍ୟା ଆସିବ ଶିକାର ମିଳିଲାନି ନା କହିଲା ଠାକୁରେ କ'ଣ ମୋ ପିଲା ଆଜି ଉପାସ ରହିବେ ଗେଡୁଆରେ ନିରାଶ ମନରେ ଘରକୁ ଫେରିଲା ବେଳେ ଲକ୍ଷ୍ୟ ପଡ଼ିଗଲା ଦେଖିଲା ମୃଗ ଶାବକ ମନରେ କଲା ବିଚାର ଉପାସେ ପିଲା ମୋର ଦେଖିଲା ଫେରିଲା ବେଳକୁ ତା ଆଖିରେ ପଡିଲା ଗୋଟେ ବକଟ ନାକୁ ମୃଗ ଛୁଆ ମାଠୁ କ୍ଷୀର ଛାଡ଼ିବି ବିଚାର କଲା ଆକୁ ମାରିବି ନା କହିଲା ମୁଁ ଯଦି ଗୋଟେ ଦିଟା ଶିକାର ପାଇଥାନ୍ତି ମୁଁ ଆକୁ ମାରି ନଥାନ୍ତି କିନ୍ତୁ ମୁଁ ଆକୁ ମାରିବି ନ ମାରିଲେ ମୋ ପିଲା ଖାଇବାକୁ ପାଇବେନି ଆମେ ସିନା ବଡ ମଣିଷ ଭୋକକୁ ସମ୍ଭାଳି ନବୁ ଛୋଟ ପିଲା ଖାଇବେ କଣ ସେଦିନ ପରିସ୍ଥିତିରେ ପଡି ଶିକାର ନ ପାଇ ଗୋଟେ ଦୁଗ୍ଧ ପୋଷ୍ୟ ମୃଗ ଶାବକକୁ ଯେତେବେଳେ ସରସନ୍ଧାନ କରିଛି ଗେଡୁଆରେ ଇଏ ଶାବକଟିର ପୃଷ୍ଠ ଦେଶରେ ସାୟକ ଭେଦି ଯାଇଛି ବହି ଯାଉଛି ପୃଷ୍ଠ ଶୋଣିତ ଓ ବହି ଯାଉଛି ଗମନ କରେ ମୃଗ
जीव से जानी पारुनी एडिकी बकटे नाकु पिला शिकारी कौन शिकार कौन अस्त्र कौन जानी तो पृष्ठ देश रे सर भेदी रक्त बही जाउछि इतस्त ही धाई 10 दिग अंधार से जो बाबाजी बसी जंगल रे तपस्या करुचंती तांकरी कोଳରେ पड़ीगला समझते पड़िला बाबाजी कहले अरे रे गोटे मृग शावक दुग्ध पोष्य किए निष्ठुर आकु तू सर मारिलु अरे तू कौन मरी जाउथिलु धीरे धीरे तू कौन मरी जाउथिलु खाइबा को पाउ नथिलु किए परी शावक को तू मारिछु र दयाद्रवान ऋषि ए ऋषि कौन कले ना ता पृष्ठ देशरु से ता धरे वनौषधि लगेई देले टिके विचार करंतु सार वनौषधि लगेइबा परे कौन डॉक्टर बाबा गलनी उठी वनौषधि लगेइला परे से टिके आश्वस्ति अनुभव कला बेलू को सेई जो सफर मृग शिकार करितला से संदेह रे आसी पहुंची गला ऋषि को आश्रम उपकंठ रे गर्जन कला आजीवा व्याध आश्रम रे के छ बाबा हो बाबा कोन तुमको सुबु नै ए के तू गोटे अनार्य गिरे तोर गोटे साधारण ज्ञान नाही आश्रम परिसर तू गर्जन करूछु कथाटी कोन एई जंगल रे गोटे मृग छुआ शिकार करथिल से एई पथ दे आसिला अच्छा तम आश्रम को आसीची की चमक के पड़िला बाबाजी कहले यही तो सही मृग छुआ को शिकार करिथला हां यारी सर को तो मु मृग पृष्ठरु काढी ए आया वनौषधि लगेई देई आगे आगे एबे मु आगे सत कहिबी ना मिछ मिछो कहबे बस मौसा जो सबरो सर संधान करितला सही संदेह रे बाबाजी की पचारु बाबाजी से मृग छुआ पृष्ठरु सर बाहर करी औषध लगई आश्रम रे सुआई देइछन आया बाबाजी सत कहिबे ना मिछ कहिबे ठीक कथा सत कहिले भिड्डी नहीं जीव से व्याध कहा कथा न सुनी से मृग छुआ खंड खंड करी काटी दब आया खाई दब बस मिछ कहिले पाप टिके कथाटा को मुंडू को नियंतु बाबाजी से सबरो पाखे रे सत कहिबे ना मिछ कहिबे बाबा किछि को र मौसा सत कहिले मृग छुआ मरिबो हां मिछ कहिले बाबाजी पाप अर्जन करिवे काहे कि ना मिथ्या को भागवत पाप बोली जानी कहिबो सदा सत्यवाणी कहबा सदा सत्यवाणी सेही कहबा सदा सत्यवाणी र ठीक ठीक मौसा जो दिन विषय को अड़ुआ तड़ुआ करी करिबो भलो ना दी पैसा हबो भल करी जदि विषय करिबो लोक मन प्राण दे सुनिबे पैसा केई देबेनी हां बा देखिबो जोठी यात्रा भलो हला जानिबो चा दुकानी भेड़ा बुड़ीला आया आ समस्त यात्रा देखिबे चा के पीबो ठीक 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 आ यात्रा जोठी बाग न हबो चा दुकानी रो लाभ हबो पाला जोठी बाग हबो समस्त आ करी सुनथेबे पुरस्कार कोठु देबे बस जो दिन देखिबो गायक अधिक पुरस्कार पाइला जानिबो ता पाला बाग हुनी बोली ताकू दउछन तीन चारटा विषय घंटिया भया करदो आज 3-4टा विषय कला चैनल वाला पचारुचंती विषय कोन इरे सीए तो गायक ताकू पचारबो ना मते कोन पचारुछ पदे पदे तुम ढुबा 500 टंका नेला मते पुनी दियाइला हां बा र तेणु मो कहिबार तात्पर्य बाबाजी विचार कले मु मिछ कहिले पाप अर्जन करिबी आया सत कहिले मृग छुआ से खाइजु कोन कौन करिबे बाबाजी मु पदे मिछ कहिले निरंजनपुर ग्रामवासी मानकर मंगल हब आज्ञा मु सत कहिले मोर मंगल हब मु सत कहिबी ना मिछ कहिबी बाबा मौसा कौन कहले कहले ना ग्रामवासी मंगल पाई आपण मिछ कहू पड़िबो तेणु बाबाजी विचार कले मिछ कहिले पाप जे आया किंतु एठी मिछ कहिले जेतिकी पुण्य सत कहिले सेतिकी पुण्य नाही रे
କହି ବିଶୁ ପୁତ୍ରକୁ ହାରିଲା ମିଥ୍ୟା ପଦେ କହି ବିଶୁ ପୁତ୍ରକୁ ହାରିଲା ଆଉ ଏ 1200 ସେଦିନ ତା ପୁଅ ତ କୋଣାର୍କ ମୁଣ୍ଡି ମାରିଥିଲା। ଆମ ପୁଅ ଗୋଡ଼ ନ ପକାଉଣୁ ଆମେ ବ୍ରହ୍ମାଣ୍ଡରେ ମୋବାଇଲରେ ଦେଖେଇ ଦଉଛେ ମୋ ପୁଅ ନାଚୁଥିଲା ଦେଖିଲୁ କେମିତି ହେଇଛି। ମୋ ଝିଅ ଏମିତି ଓଡିଶୀ ନାଚିଲା କେମିତି ହେଇଛି। ଇଏ ଗୋଟିଏ ଲୋକ ୟା ପୁଅ ଗୋଟେ ଗାଁରେ ଗଣ୍ଡଗୋଳରେ 2-4 ଜଣ ଲୋକଙ୍କ ମୁଣ୍ଡକୁ ବାଡ଼େଇ ଫଟେଇ ଦେଲା। ଇଏ କଣ କହିଲା ତାପରେ ତ ପୋଲିସ ବାନ୍ଧି ନେଇଗଲା। ବାପା କହୁଛି ସେ ସେମିତି ଜଣେ ଗାୟକ ଉଦାହରଣ ଦଉଛନ୍ତି ଏଇ ଗାୟକ ମଦ ଖାଇକିରି ଖ୍ୟାତି ଅର୍ଜନ କରିଥିଲେ ମୁଁ କାହିଁ ଖାଇବିନି। ଆଉ କୋଉ କୋଉ ଗାୟକ ନଷ୍ଟ ହେଇଥିଲେ ସେ କଥା କହୁନି। ମାଇନସ ପଏଣ୍ଟ କୁ ଦେଖୁନାହାନ୍ତି। ଇ ପୁଅ ଯେମିତି ବାଡେଇ ଦେଲା କହିଲା ଆମ ଟୋକା 5ଟା ଲୋକଙ୍କୁ ବାଡେଇ ମୁଣ୍ଡ ଫଟେଇ ଦେଇଛି ବାନ୍ଧିକିରି ଏମିତି ଘୋଷାଇ ନେଇଗଲେ ଚୁପ। ତାପରେ ଯେତେ ମେଡିକାଲ ଖର୍ଚ୍ଚ ସବୁ ଦେଲା। ଶୁଣ ସିଏ ବିଚାର କଲେ କଲେ ମୁଁ ଯଦି କହିବି ମୋ ପୁଅ ମୁଣ୍ଡି ମାରିଛି ରାଜା କଣ କରିବେ? ମୁଣ୍ଡ କାଟ କରିବେ। ସେ 1200 ମହାରଣାଙ୍କ ଠାରୁ ଆଉ କାହିଁକି 12 ଜଣ ଧର୍ମପଦ ଜନ୍ମ ନ ନେବେ? ସେଇଥିପାଇଁ ଗୋଟିଏ ପଦ କହିଛନ୍ତି ସେ ପୁଅ ଯଦି ଆଜି ବଞ୍ଚି ଥାନ୍ତା ଏତେ ଖ୍ୟାତି ଅର୍ଜନ କରି ନଥାନ୍ତା। କହିଲା ବାଜିଆ ଧର୍ମା ନାହାନ୍ତି ଏ ଦେଶେ ଜାତି ଇତିହାସେ କୀର୍ତ୍ତି ଆଜି ରାଜେ। ପୁଅ ସେଠି ବାବାଜୀ ମିଛ କହିବେ। କେତେବେଳେ ତୁମେ ଜନ୍ମ ମଣିଷ ଜନ୍ମ ପାଇଛ ଭଗବାନ ଖୁସି ହେବେ ନା ଯେଉଁ କାମ କଲେ ପରିବାରର ମଙ୍ଗଳ ହବ ସମାଜର ମଙ୍ଗଳ ହବ ଓଡ଼ିଶାର ମଙ୍ଗଳ ହବ ଭାରତର ମଙ୍ଗଳ ହବ ସେଇମାନଙ୍କ ପାଇଁ ଭଗବାନ ଖୁସି ହେବେ। ଏ ମାଟିରୁ ଯୋଉ ବକ୍ସି ଜଗବନ୍ଧୁ କୁହନ୍ତୁ ଦଳ ବେହେରା କୁହନ୍ତୁ ଯେତେ ଯେତେ ସବୁ ସ୍ୱାଧୀନତା ସଂଗ୍ରାମୀ ଆଜି ଶହୀଦ ହେଇଛନ୍ତି ଏଇ ଖୋର୍ଦ୍ଧା ମାଟିରେ ଧରଣୀ ଖୁସି ଭଗବାନ ଖୁସି। ଦେଶ ପାଇଁ ଜାତି ପାଇଁ ସେ ପ୍ରାଣ ଦେଇଛନ୍ତି ପ୍ରାଣ ବଳି ଦେଇଛନ୍ତି। ଏବେ ଆପଣ ମାନଙ୍କର କର୍ମକର୍ତ୍ତା ମାନଙ୍କର ସାମର୍ଥ୍ୟ ଅଛି ଜଣେ ଜଣେ 25 ରାତି ପାଲା କରିପାରିବେ। ମୁଁ କଣ ଆପଣ ମାନଙ୍କୁ ଧନ୍ୟବାଦ ଦେବି ନା କଣ? ନା ନା ଆପଣଙ୍କର ପିତୃ ପିତାମହ ପ୍ରପିତାମହ ଯିଏ ପେଟରୁ ଖେଣ୍ଟିକିରି ଏ ପାଲା ମଞ୍ଚକୁ ରଖିଛନ୍ତି ତାଙ୍କୁ କୋଟି ଦଣ୍ଡବତ। ଏଠି ଯେତିକି ଆପଣ ମାନେ ବସିଛନ୍ତି ସବୁ ଶୁଣନ୍ତୁ। ଏମିତି ଅନୁଷ୍ଠାନ ଅଛି ମାମଲତକାରୀ ଲୋକ ସୁନା ମୁଦି ବନ୍ଧା ପକେଇ ଗାୟକଙ୍କୁ ପଇସା ତେଣୁ ଯୋଉ କାମ କଲେ ବିଶ୍ୱବାସୀ ଖୁସି ହେବେ ସେଇ ବାପା ଗୋଟେ ପଦ ଲେଖିନାହାନ୍ତି କି ଜଗନ୍ନାଥ ଦାସ କହିଲା ଜୀବର ଭଲ ମନ୍ଦ ବାଣୀ ମରଣ କାଳେ ତାହା ମରଣ ସେଇ ଲୋକ ମରିଗଲା ପରେ ଲୋକମାନେ କାନ୍ଦିବେ କହିବେ ଏ ଲୋକ କାହିଁ ମଲା ଆମ ପାଇଁ ଦେବତା ଥିଲା କିନ୍ତୁ ସେ ଲୋକ ବଞ୍ଚିଥିବା ଅବସ୍ଥାରେ ଲୋକ କହନ୍ତି ଏଇଟା ମରୁନି। ପୁଅ ଆଉ ଗୋଟେ କଥା କହୁଛି ଶୁଣ ଇଏ ଦୁନିଆରେ ମଣିଷ ଭଲ ନା ଲୋକ ଭଲ?
କଥା ଆଉ ତୁମେ ଭଗବାନ ଖୁସି ହେବେ ଆମେ ଆସିଛେ ଏତେ କଷ୍ଟ କରି ଧରା ପୃଷ୍ଠକୁ ଆଜ୍ଞା ଲୋକ ହେଇକିରି ରହିଲେ ଖୁସି ହେବେ ନା ମଣିଷ ହେଲେ ଖୁସି ହେବେ? ସାରେ ମଣିଷ ତ ଯିଏ ଲୋକ ତ ସିଏ ତୁ ମନକୁ କଣ ଲୋକ ଅଲଗା ମଣିଷ ଅଲଗା? ନୃସିଂହ ହୋତା ମଣିଷ କି ଲୋକ ଏଇଠି ଧରା ପଡିଯିବ। ସାରେ ଧରା ପକେଇ ଦିଅନ୍ତୁ ନହେଲେ 200 ଦବା ଲୋକ ସଂଖ୍ୟା ବଢି ଚାଲିଛି ମଣିଷ ସଂଖ୍ୟା କମି ଚାଲିଛି। କମି ଚାଲିଛି। ମୁଁ କହୁନି ଲୋକ ଅଲଗା ତୁମ ମାନଙ୍କ ଭିତରୁ କିଏ ଲୋକ କିଏ ମଣିଷ ଏଇଠି ଧରା ପଡିବନି କି? ଦେଖି ପକେଇ ଦିଅ କହିଲେ ଦେଖିଆ ଷ୍ଟାମ୍ପ ବାଡେଇ ଦେଇଛନ୍ତି ଜଗନ୍ନାଥ ଦାସ ଭାଗବତରେ ମଣିଷ କିଏ ଲୋକ କିଏ। ଶିକ୍ଷକ ମାନେ ସବୁ ଜନଗଣନା କରିବେ କେତେ କୋଟି ଜନସଂଖ୍ୟା ଭାରତ ବର୍ଷରେ ହଁ କେତେ କୋଟି ଲୋକ ସଂଖ୍ୟା ସାରେ ମଣିଷ ସଂଖ୍ୟା କିଏ ଗଣିଲେଣି? ନା ମଣିଷ ଗଣିଛନ୍ତି ଜଗନ୍ନାଥ ଦାସ ଷ୍ଟାମ୍ପ ବାଡେଇ ଦେଇଛନ୍ତି। ଦେଖିବା ଯିଏ ଲୋକ ସିଏ ମଣିଷ ନୁହଁ ସେ ଲୋକ ନୁହଁ। ତେଣୁ ଯୋଉ କାମ କଲେ ମଣିଷ ହବ ସେଇ କାମ କଲେ ଭଗବାନ ଖୁସି ହେବେ। ଆଜ୍ଞା ବିଷ୍ଣୁ ବାବୁ ଆଗ ଲୋକ ଶୁଣିବ ନା ଆଗ ମଣିଷ ଶୁଣିବ? ଯୋଉମାନଙ୍କର ସଂଖ୍ୟା ଅଧିକ ଆଗ ଶୁଣିଦିଅ କୋଉମାନେ ଲୋକ ଲୋକ କୋଉମାନେ କହିଲେ ଲୋକେ ହୋଇବେ ଖଳବଳ ଭାଗବତ ନାସିବେ ଭୁବନ ମଣ୍ଡଳ ନାସିବେ ନାସିବେ। ପୁଅଟି ଆଜି ଭଲ ବାଟକୁ ମତେ ନେଇଗଲା ମା ତା କଣ୍ଠରେ ବସିଲେ ନହେଲେ ମୁଁ ସେଇ ଯୋଉ କଥା କହୁଥିଲା ତାରି ଆଡକୁ ଯାଇଥାନ୍ତି। ଆଉ ସେଥିରେ ଲାଭ କିଛି ନାହିଁ। ଜଗନ୍ନାଥ ବେହେରା କହିଲା ଭଳିଆ ଯଦି 5 ଜଣ ବୁଝିଲା ଶ୍ରୋତା ବସିଲେ ଯଥେଷ୍ଟ 50 ଅବୁଝା ଶ୍ରୋତାରେ କିଛି ମୂଲ୍ୟ ନାହିଁ। ନା ଚୁପ୍ ଏତେଳୁ କେତେ ଘର କଥା କାହିଁ ସନା ଦାସ ତ କାଲି ପୁଣି ଖାଲି କହୁଛି ମୋ ସ୍ତ୍ରୀ କୁଆଡେ ତାକୁ ଚୁଙ୍ଗୁଡି ଭଜା ଦେଲା ମତେ ବାଇଗଣ ଦେଲା। ବାଇଗଣ ପୋଡା ଦେଲା। ତୁ ତ କାଙ୍ଗେଳିଆ ଯାଇକିରି ବ୍ରହ୍ମାଣ୍ଡ ସେ ପୁଣି ଛାଡ ଚ୍ୟାନେଲ ଲାଗିଛି ଘରେ ବହୁଟା ଖରାପ ଭାବିବ। ଜଟ ଭାଇ ଆଇଲେ ଭାଇଙ୍କର ବରାଦେ ଗୋଟେ ଗୀତ ବୋଲିବାକୁ ତୁମେ ଅପେକ୍ଷା କର ଅପେକ୍ଷା ନ କଲେ ହବନି। ହଉ କଲ୍ୟାଣକାରୀ ହୁଅନ୍ତୁ ନାରାୟଣ ସର୍ବଇଷ୍ଟ ଖଣ୍ଡନ କରନ୍ତୁ। ଜଟ ଭାଇ ସେ ବିଚାର କଲେ ସାରଙ୍କର ତାଙ୍କର ବସିକିରି ଏତେବେଳ ହେଲାଣି ଟଙ୍କା କେହି ଦେଇନାହାନ୍ତି କାଳେ ଗାୟକଙ୍କର ମନ ଦୁଃଖ ହବ ଟଙ୍କା 100ଟା ନେଇ ଦିଅ। ସନା ଦାସ ଇଏ ଟଙ୍କା ନେଇକିରି ଖାଉନି କାଳେ ମୋ ପାଲାରେ ଭୁଲ ଥବ କାଳେ ଅସୁବିଧା ଥବ ମୁଁ ବର୍ଷକୁ 2 ରାତି ପାଲା ଆପଣଙ୍କ ଏଇ ପଇସାରେ ଯୋଗାଯୋଗ କରିକିରି 2ଟା ଗାୟକ ନେଇକି ଠିଆ କରୁଛି। ଖାଇବା ପିଇବା ହଉଛି ଗାଁ ଲୋକମାନଙ୍କୁ ସବୁ ଯେତିକି ମୋର ସାମର୍ଥ୍ୟ ମୁଁ କଣ ଦଉଛି ଆପଣ ଅନ୍ନ ଭୋଜନ ଦିଆ ହଉଛି 100 ଲାଖ। ତାପରେ ବୟସ୍କ ଲୋକମାନଙ୍କୁ ଗାମୁଛା ଦିଆଯାଉଛି ଧୋତି ଦିଆହଉଛି। ଆଜି ସେ ଡ୍ରାଇଭର ପୁଅ ଯାଇକି ମତେ କହିଲା କହିଲା ଦାଦି ମୋର ମାନେ ଝାଡ଼ା ଝପଟ ଯିବାକୁ ଗାମୁଛା ନାହିଁ କାଲି ଯୋଉ ନାଲିଆ ଗାମୁଛା ମୋ ପୁଅଟା ପରା ତୁ ନେ ବାବା ଜୀବନ ତୁ ନେଇନୁ ନେଇନୁ ଜୀବନ ସାରା ତ ନେଲୁ ଆଉ ଯେତେ ଦବ ସେତେ ଆସିବ। ଯେତେ ନ ଦବ ନୃସିଂହ ହୋତା ଥରେ ଜୀବନ ପର୍ଯ୍ୟାୟକୁ ପରୀକ୍ଷା କର ତୁ ଲାଭରେ ଅଛୁ କି କ୍ଷତିରେ ଅଛୁ? କ୍ଷତିରେ ଅଛୁ ବାସ୍ ବାସ୍। ଯେତେ ଦବ ସେତେ ଆସିବ ନା। ସେ ଆଜି କହୁଥିଲେ ସାରେ କହିଲେ ଯୋଉ କୂଅରୁ ବେଶୀ ପାଣି କଢା ହବ ସେ ବେଶୀ ଝରିବ। ତୋର କୋଉ ତୋ କୂଅରୁ କେତେ ପାଣି ଯାଉଛି? କାହିଁ କହୁଥିଲେ ଜାଣିଛନ୍ତି ନା ये जो 3टा 4टा चैनल लगिला गोटे चैनल पैसा देछि आ 3टा चैनल जमा बिलकुल टंकाटाए दब नहीं देई करियो बोली ओटे साडू को जीवा नहीं पुओ समय पळे जाउछि। ओ कोन कहउतिली लोक मानकर बळ खळ बाटेरे जीव भगवान आम बाहुरे बळ देछि तुमे दुर्बल को सहाय्य करिवो ना रिटायर्ड मास्टर टंका बैग नहीं जाउछि झियो बागर करिवो ताटू घोषा नहीं जीव ठीक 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 नासिबे भुवन मंडल भुवन कहले किए कहीं भंगा मोबाइल धरछुआ सारे ढेंकानाल भुवन कथा कहूची ये ढेंकानाल भुवन कथा लिखिले जगन्नाथ दास ओडिशा रे नुह एशिया महादेश रे बड़ गां भुवन
ହଁ ଏଠି गोटे गाँ गोटे ब्लॉक ବ୍ଲକ ଏନ୍ଏସି ବାସ୍ गोटे ब्लॉक भुवन एशिया महादेश रे भारत अफगानिस्तान पाकिस्तान बांग्लादेश श्रीलंका चीन या भितर जेते अच्छी कौन राज्य जेते अच्छी जिला ଦେଶ जेते अच्छी देश राज्य जिला ब्लॉक ता भितर एशिया महादेश रे बड़ गाँ होची किए ଭୁବନ गोटे गाँ गोटे ब्लॉक ବାସ୍ सी भुवन कथा नुह भू कहले पृथ्वी वन कहले जल वन कहले जंगल जो माने पृथ्वी पृष्ठ रे जल संपद जंगल संपद को ध्वंस करती सेई माने लोक बड़ खळ बाटे जाए भल कथा तांको मुंडे न थाए ନା जो काम कले गाँ लोक असुविधा पड़े परिवार लोक असुविधा पड़े ଆଜ୍ଞା स्त्री पिला माने असुविधा पड़े ଆଜ୍ଞା भल लोकंकर मृत्युर बाट जो काम कले समाज शांत हब से काम करती ताकू देखू देखू लोक माने ताटिक बाट दे ପକେଇ ଦିଅନ୍ତି ଡରିକିରି आउ से सुस्थ सबल थाईकरी कहती एटा मरुनी ଶୀଘ୍ର ଯାଆନ୍ତା କି ଏଇଟା से लोक माने बंचिकी मरती ମରିବା ସହିତ ସମାନ बंचिकी समाज रे मरी जाती से माने हेले लोक मनीष किए ना जो माने मरिकी बंचती मौसा बंचिकी कौ माने मरती ना लोक ବୁଝିବା ନା ଆଉ बंचिचंती मनीषଙ୍କ मुहरे मरी जाइछंती समाज पई तांकर किछि दरकार नाही ना। समाज रे कोनोसी लोक तांको चाहू नाहंती ताहले लोक मनीष किए सेई जगन्नाथ दास लिखिले ଲେଖିଲେ ତାଙ୍କ ଭାଗବତରେ कहला ये मन मनुष्य देह दिव्य ज्ञान देखी संतोष भगवान ये देखी संतोष भगवान कई कई कहती मानव देहे दिव्य ज्ञान ଦେଖି ସନ୍ତୋଷ ଭଗବାନ पिला माने जेतेबेले मनुष्य भितर दिव्य ज्ञान देखिबे भगवान खुशी हेबे ଖୁସି ହେବେ दिव्य ज्ञान कौन ଦାଦି ଦିବ୍ୟ ଜ୍ଞାନ କଣ ज्ञान सुज्ञान दिव्य ज्ञान ज्ञान का कहवा ऋषिता इरे बापा कौन तुम से साइज है बसुना से ठारुचंती तुम्हें हौ नहीं कौन बुलिक मुह देखिए केमी घरे बहु पिला केमी देखिए एमती बुलिक ଏ ହଁ ଦାଦି ମୋ ଦେଖା हौ मो कहबार तात्पर्य ସାରେ ମନୁଷ୍ୟ ଦେହେ ଦିବ୍ୟ ଜ୍ଞାନ ଦେଖି ସନ୍ତୋଷ ଭଗବାନ मन रख मौसा ज्ञान आसी ज्ञान धातुरु एटा पाठ पढ़े पाला कर केमती पाला कर ନା ସେ ପାଠ ପଢୁନାହାନ୍ତି ज्ञान धातुरु କହୁଛି ଗାଁ ଦାତୁରୁ ज्ञा ज्ञा कहले जानिबा तू पाठ पढ़ुचु जानी पारनु तो जेजे बापा देखिबो पणिखा खंदा बोली पारनु कोन कहबे एटा मनुष्यटा ना पशुटा कि रे ପଶୁଟାରେ ହଁ जे जानी पारे से मनुष्य ସେ ମଣିଷ जे जानी न पारे से पशु जानिबा अर्थ होउची ज्ञान ଜ୍ଞାନ सुज्ञान निजे जानिबो अन्य मानकु जणैबो ଜଣେଇବ शिक्षक माने सुज्ञानी निजे आज्ञा। जानिबे अन्य मानकु जणैबो ହଁ कि आपण माने जो माने निजे जानी अन्य मानकु जणांती से हेले सुज्ञानी सुज्ञानी। दिव्य ज्ञानी किए निजे जानिबे अन्य मानकु जणैबे आउ जानिबा कथा को कामे रे लगाइबे मु कहिबी मिथ्या कहिबा नाही जानिली मु कहिबी विष्णु बाबू मिछ कहिबनी सबु जाक मिछ मु कहउथे मु दिव्य ज्ञानी कहउथे मु निजे जानिबी मिथ्या कहिबा नाही सत्यं बद मु निजे अन्य मानकु कहिबी सत्य कुह निजे सत्य कहिबी ଠିକ ଠିକ जानिबो जणैबो जानिबा कथा को कामे रे लगैले हबो दिव्य ज्ञान ଦିବ୍ୟ ଜ୍ଞାନୀ ହଁ तेणु जो माने मनीष से माने मरीगला परे बंचंती से बेसी खोर्धा जिले रे मरिकी बंचिछंती किए କହିଲେ ସାରେ लिखिले डॉक्टर मायाधरमान सिंह पारिकुदगढ़ कवि बुझेबा कायदा जानले पाला गायक हो डॉक्टर मायाधरमान सिंह पारिकुदगढ़ कवि मोर मन अच्छी सेतबेलू 5 थर आसिले लक्ष्मीधर राउत ଆଜ୍ଞା
ସେ ବର୍ଷ ନୂଆ ହେଇ ଆସିଥାନ୍ତି କିଏ ନା ଲକ୍ଷ୍ମୀଧର ଦାସ। ଏ ମଞ୍ଚକୁ ଆସିବା ପୂର୍ବରୁ ଆମ ଇତିହାସ ସବୁ ଶୁଣିକି ଯାଇଚି ନା ମନକୁ ଆସିଛି ନା ଶୁଣିଛନ୍ତି ନା ର ପାଲା ଭଲ ହେଲାନି ରାଉତଙ୍କର ଧରିଲା ନେଇ ପାଲା। ଗାଁ ଲୋକ ଜଣେ ଜଣେ ସରଳିଆ ଲୋକ ଅଛନ୍ତି ସେ ସିନା ମାନେ ବ୍ୟତିକ୍ରମ କଥାବାର୍ତ୍ତା କରିବେ ତାଙ୍କ ହୃଦୟ ନିର୍ମଳ। ଆଜ୍ଞା ଆଜ୍ଞା ବେଳ ପଇଲେ ସେ ଭାଷା ପ୍ରୟୋଗ କରିଦେବେ କିନ୍ତୁ ତା ହୃଦୟ ନିର୍ମଳ। ନିର୍ମଳ ହଁ ସେମିତି ଜଣେ ଲୋକ କିଏ କହିବେ। ତା ପରଦିନ ଆସିକି ଏମିତି ପାଲା କଲେ ଠିକ ନା ଭୁଲ? ଏଗୁଡାକ ସେ ସଂଗ୍ରହ କରୁଛି ଖାଲି ମଜା ଅମୃତ ହଁ ବା ବେଗି କଣ ଆସିବି ଏଇଠି ଯିବୁ ତୁ ନାକ ଦମ ହବୁ ନାକ ଘଷିବୁ 5 ଘଣ୍ଟା ସେଠି 3000 ଲୋକ ରାତି ପକାଯିବ ସେଠି ମହୁଲି ପକାଇବୁ ମହୁଲି। ମୁଁ ଚିନ୍ତାରେ ପଡ଼ିଲେଣି କ୍ଷୀର ମିଳିବ କି ନାହିଁ ଛେନା ମିଳିବ କି ନହେଲେ ମହୁଲି ମାରିଦବା ଆଉ କଣ। ରାତି କି 15,000 ଟଙ୍କା ଯୋଉ ଅନୁଷ୍ଠାନ ଦବ ଯଦି କ୍ଷୀର ନ ଦବ ସନା ଦାସ ସେଠିକି ଯିବନି। କ୍ଷୀର ଦରକାର ନିରଞ୍ଜନପୁର ଯଦି ମତେ କେବେ ଡାକେ ହଁ ଆଉ କଣ ବହିନା ଆଣିକି ନେଇକି ଆସିବି ନା ତୁ ଅଧୀରେ ଆମେ କାହିଁ 500 ଦବା। ଏଠି କୋଟି କୋଟି ଟଙ୍କା ଦଉଛନ୍ତି କୋଟିପତି ଆମେ ଭିକ୍ଷୁକ ବ୍ରାହ୍ମଣ ଆମେ କାହିଁ 500 ଦେବୁ। ତୋ ଜୀବନରେ କାହାକୁ ଟଙ୍କାଟେ ଦେଇଛୁ? କରୋନା ବେଳେ ନିଜ ପୁଅଟାକୁ ବାହାଘର କରିଦେଲା କାଳେ ଖାଇବାକୁ ଦେବାକୁ ପଡିବନି ଦବ ସିଏ। ଆଗ ଫ୍ରିଜ କିଣିଲା କାହିଁକି ତରକାରୀ ପତ୍ର ନବ ରଖିବ 8 ଦିନ ଯାଏ ଖାଇବ। ଫ୍ୟାନ ନାହିଁ ଗରମରେ ରବାଟି କନା ପୁଅ ଲେଖିଲେ ଡକ୍ଟର ମାଧର ମାନସେ ପାରିକୁଦଗଡ଼ର କବି। ମଝିରେ ମଝିରେ ସେ ପଠଉଛି ସେ ପାଳିଆଙ୍କୁ ଡ୍ରାଇଭରକୁ ଯା ଦେଖିବୁ କେତେ ଲୋକ ଅଛନ୍ତି କଣ କମ ବଦମାସି ଆଡକୁ ଆ କାହିଁ ସେ ଅନାର୍ଯ୍ୟ ସାଙ୍ଗରେ ଅଛୁ ଆଉ କଣ ତୋତେ ଗାଡି ମିଳୁନାହିଁ? ତାକୁ ଗୋଟେ ସଫଳ ଖାଇବାକୁ ଟଙ୍କାଟେ ଦଉନି ନା ଦଉନି ପିଲା ଲୋକ ତାର ଗୋଟେ ଖୁସି ଅଛି ନା ନାହିଁ। କହିଲା ଏ କବି କଳାକାର ଭକତ ଦେଶ ତୁମେ ନ ଧରିଲେ ମୋର ଚଳିବ। 2 ଜଣ ଶୋଇ ପଡ ଏ ବୁଢା ଶୁଅ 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 ପାଳି ଧରିବୁନି ଶୁଅ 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 ବୁଢା ଶୁଅ ବୁଢା ଚୁଟି ଅଡୁଆ ଏ 2 ଜଣ ପାଳି ଧରିବେନି। କହିଲା କବି କଳାକାର ଭକତ ଦେଶ ସେବକ ଯାଇ ସେ ଦେଶ ଆଉ ଏ ସେବକ ଯାଇ ଆଉ ଏମାନେ ଅଟନ୍ତି ଅମର ଶାସ୍ତ୍ର ଆଉ ଏମାନେ ଅଟନ୍ତି ଅମର ଶାସ୍ତ୍ର। ଡକ୍ଟର ମାଧର ମାନସିଂ ପାରିକୁଦଗଡ଼ର କବି କହିଲେ କବି ଅମର ଅମର କଳାକାର ଅମର ଦେଶ ସେବାକାରୀ ଅମର। ବକ୍ସି ବଙ୍ଗବନ୍ଧୁଙ୍କ ପୁଅ କି ତାଙ୍କ ବଂଶଧର କଣ କେହି ନାହାନ୍ତି? କାହା ନାଁ ମନେ ଅଛି? କବି ଅମର କଳାକାର ଅମର ଦେଶ ସେବାକାରୀ ଅମର। ଆଜ୍ଞା କବି ଅମର ଆମେ ପାଲା ବାଲା କହୁଛୁ ଭଞ୍ଜ ଲେଖିଲେ ଆଜ୍ଞା ଦୀନକୃଷ୍ଣ ଯଦୁମଣି ଲେଖୁଛନ୍ତି ରାଧାନାଥ ଏଇ ଜିଲ୍ଲାର କବି ଜୟଦେବ ଭକ୍ତଚରଣ ଦାସ ଲେଖୁଛନ୍ତି। କୋଉ ଦିନ ଲେଖିକି ତାଙ୍କ ପଞ୍ଚଭୂତରେ ମିଶି ଯାଇଛି ପାର୍ଥିବ ଶରୀର ବଞ୍ଚେଇଛି। ଆଜ୍ଞା କଳାକାର ଅମର ଏ ଜିଲ୍ଲାରୁ କେତେ କେତେ ଯୋଗ୍ୟ ଗାୟକ ଚାଲି ଯାଇଛନ୍ତି। ଆଜ୍ଞା ଏରେ ମରିଗଲେ ହରିନାଥ ନରୀନାଥ ମରିଗଲେ ପରମାନନ୍ଦ ଶରଣ ମରିଗଲେ କ୍ଷେତ୍ରବାସୀ ମିଶ୍ର ମରିଗଲେ ଆପଣ ମାନଙ୍କର ଏବଂ ଭୂତ ମାର୍କଣ୍ଡୀୟ ବାହିନୀପତି ଲୋକନାଥକର ଉଦୟନାଥ ରଥ ଶର୍ମା ନିଶାକର ଷଢଙ୍ଗୀ ଅର୍ଜୁନ ଦାସ ବୈଷ୍ଣବ ପ୍ରଧାନ ଏମାନେ ସମସ୍ତେ ମରିଗଲେ। ଆରେ ସାର୍ ପାଲା କରୁଛନ୍ତି ସେ କାହିଁ କହୁଛି
ତାଙ୍କ ସାଙ୍ଗରେ ୟା ଘଣୀ ଘଣୀ ପା ଇଏ ତାଙ୍କରି ବୁଦ୍ଧିରେ ପଡିଛି। ଇଏ ପାକିସ୍ତାନ ଲୋକ ଆସିକି ମୋ ପାଖରେ ବସିଛି। ଇଏ ମିସାଇଲ ମାଡ଼ କରିବାକୁ ଆସିଛି ଆମକୁ। ଏଠି ଯେତିକି ଆପଣ ମାନେ ବସିଛନ୍ତି ସବୁ ଶୁଣନ୍ତୁ। ଆଜ୍ଞା ତୁ ଜାଣିନୁ ଆମ ପାଖରେ ସୁଦର୍ଶନ ଚକ୍ର ଅଛି। ସବୁ ପୁଅ ହଁ କବି ଅମର, କଳାକାର ଅମର, ଦେଶ ସେବାକାରୀ ଅମର, ଭକ୍ତ ଅମର, ପ୍ରହ୍ଲାଦ ଅମର। ଧ୍ରୁବ ଭକ୍ତ ନା। ତୁମେ ତ ତୁମ ବେପାରରେ ଲାଗିଛ, ମା ପାଖରେ କାହିଁକି ମୁଣ୍ଡିଆଟେ ମାର? ନା ମା ଦୟା କଲେ ସବୁ ହବ, ସବୁ ହବ ଠିକ କିଛି ହବ। ଅପେକ୍ଷା କର ବାପା, ଗୀତ ବୋଲା ମୋର ପୁରା ଏଠି ଆ ଭିତରେ ଜାଗା ନାହିଁ। ଆଉ ମୁଁ କଣ କରିବି? ପୁଅ ତା ମାନେ ଆମେ ଯୋଉ କାମ କଲେ ଆମ ପଞ୍ଚଭୂତ ମାଟିରେ ମିଶିଗଲେ ବି ସମାଜ ଆମକୁ ମନେ ରଖିଥବ। ସେଇଥିରେ ଭଗବାନ ଖୁସି ହେବେ। ହେଲା। ୟାର ଉପରେ ଗଲା ଆହୁରି ଅଛି। କଣ ସାର୍ ପଳେଇବେ? ଆଉ ଜଗନ୍ନାଥଙ୍କ ପାଇଁ ବିଧବା କିଏ ହଉଛି ଶୁଣିବେ ନାହିଁ? ଜଗନ୍ନାଥଙ୍କ ସ୍ତ୍ରୀ କିଏ? ଗେଡୁଆ ମାନେ ମୁଁ ଭଲରେ ପଚାରୁଛି। ପାଲା ସରିବ ମୋର ଗୋଟେ ଦିନ ଫାଙ୍କା ଅଛି, ଜୁନ 19। ସେଦିନ ଗୋଟେ ପାଲା ଆଉଥିଲା, ଇଏ କହୁଛି ରଖ ମୁଁ ନାହିଁ କରୁଛି। ତୁ ଘରକୁ ଯିବୁ, ଖାଇବୁ, ପିଇବୁ, କାହା ପାଖରେ ଶୋଇବୁ? ଚୁପ। ପ୍ରତ୍ୟେକ ପୁରୁଷର ଶଯ୍ୟାର ସଙ୍ଗିନୀ ହଉଛି ସ୍ତ୍ରୀ। ରାମ ମନ୍ଦିର ଯାଇଛୁ? ଏଇ ପୁଅ ହେଇ ଭାବିଚିନ୍ତି କହୁଛି। ରାମ ମନ୍ଦିର ଯାଇଛୁ? ରାମଙ୍କ ପାଖରେ କିଏ? ଶିବ ମନ୍ଦିରକୁ ଯାଇଛୁ? ଶିବଙ୍କ ପାଖରେ କିଏ? କାଲି ପଚାରିଥିଲି, ନାଗ ସାପ ବେକରେ ଗୁଡାନ୍ତି କି କହିଲେ? ଏଇ ତାକୁ ଘୋଷାରି ଆଣବେ ସେ ଛାତ ଉପରୁ। ଇଏ ଡ୍ରାଇଭର ହସୁଛି କାହିଁକି? ତତେ ବାପା ଦରମା ଦିଏନି କିରେ? ନହେଲେ ତା ବିରୁଦ୍ଧରେ କହିଲା ତୁ କାହିଁ ହସିଲୁ? ମନ ଦୁଃଖ କରିବା କଥା। ସେ ଦରମା ଦଉନି, ଦରମା ଦେଇଥିଲେ ଏ ମନ ଦୁଃଖ କରିଥାନ୍ତା। କହିଲେ ପାଲା ଛାଡି ଦିଅ ଗୋସେଇ, ତମେ ପଳେଇ ଆସ, ମୋ ପିଲାକୁ ଟ୍ୟୁସନ କରିବ, ମୁଁ 15,000 ଟଙ୍କା ତମକୁ ଦେବି। ଏ କଥା ବି କହୁଛନ୍ତି ଆଜି। ମୁଁ ୟା ପିଲାକୁ ଟ୍ୟୁସନ କରିବି? ୟା ଜୀବନ କାଳରେ ୟା ବାହାଘର ବିଦା କି ବ୍ରାହ୍ମଣକୁ ଇଏ ଦେଇନେଇ। ସତେ ନା କଣ? ଆମେ କାହିଁ ସେଥିରେ ମୁଣ୍ଡ ପୁରେଇବୁ? ଆଉ ସମୟ କାହିଁନା ବାପା, ତୋ ଜୀବନରେ ତୁ ଦେଇଛୁ କାହାକୁ? ତୁ ଶାଗୁଣା ଛେଳି ଖାଇଲେ କି ନୃସିଂହ ହୋତା ନେଲେ ଦବ ନେଇ ରେ। ଏଠି ଯେତିକି ପିଲାମାନେ ଜ୍ଞାନୀ ମାନେ ବସିଛ ସବୁ ଶୁଣ। ଶିବଙ୍କ ପାଖରେ କିଏ? ରାମଙ୍କ ପାଖରେ, କୃଷ୍ଣଙ୍କ ପାଖରେ, ଜଗନ୍ନାଥଙ୍କ ପାଖରେ, ତୋ ପାଖରେ କାହିଁ? ତୋ ଭଉଣୀ କୋଉଠି? ଆଉ ଜଗନ୍ନାଥଙ୍କ ଭଉଣୀ ତାଙ୍କ ଶାଶୁ ଘରେ ନଥାଇ ତାଙ୍କ ପାଖରେ କାହିଁ ରହିଲେ? ଆରେ ଜଗନ୍ନାଥଙ୍କ ପାଖରେ ଲକ୍ଷ୍ମୀ କାହିଁ ନାହାନ୍ତି? ପ୍ରଥମ ପଏଣ୍ଟ ନୋଟ କର। ପ୍ରଥମ ଜଗନ୍ନାଥଙ୍କ ପାଖରେ ଲକ୍ଷ୍ମୀ ରହିଲେନି ନା। ସାର୍ ବିଧବା ହେଲେନି। ତୃତୀୟ, ତୋ ଶରୀର କୋଉଥିରେ ତିଆରି? ସବୁ ଜାଣିଛି। ଚର୍ମ, ମେଦ, ଲୋମ, ଚର୍ମ, ମାଂସ, ମେସ୍ତ, ରକ୍ତ, ଅସ୍ଥି, ମଜା। ତୋ ବ୍ଲଡ ଯିଏ ରକ୍ତ ସେଇ। ତୋ ଶରୀରରେ ମାଂସ ଅଛି, ତୋ ସ୍ତ୍ରୀ ଶରୀରରେ, ତୋ ଦେହରେ ରକ୍ତ ଅଛି, ତୋ ସ୍ତ୍ରୀ ଦେହରେ। ତୋ ଶରୀର ରକ୍ତ ମାଂସରେ ତିଆରି। ଜଗନ୍ନାଥଙ୍କ ଶରୀର, ଲକ୍ଷ୍ମୀଙ୍କ ଶରୀର କି କଥା? ମଉସା, ଆପଣଙ୍କ ଶରୀର ଯୋଉଥିରେ ତିଆରି, ଆପଣଙ୍କ ମାଉସୀ ଶରୀର ସେଇଥିରେ ତିଆରି। ଆପଣ ପୁରୁଷ, ସେ ସ୍ତ୍ରୀ। ଜଗନ୍ନାଥଙ୍କ ଶରୀର କାଠରେ ତିଆରି, ଦାରୁରେ। ଲକ୍ଷ୍ମୀଙ୍କ ଶରୀର କଣ ଧାତୁରେ? ହଁ, ବହୁତ ଗୁରୁତ୍ୱର କଥା। ଶରୀରର ସାମଞ୍ଜସ୍ୟ ଅଛି ନା। ସ୍ୱାମୀ ପାଖରେ ସ୍ତ୍ରୀ ରହିଲେନି। ତୋ ସ୍ତ୍ରୀ ତୋ ପାଖରେ ନା? କଣ କହିଲୁ? ତୋ ସ୍ତ୍ରୀ ତୋ ପାଖରେ ନା? ଆଉ ଆରେ ତାକୁ ଡର ମାରୁଛି ବୋଲି ତୁ ପାଲା ପଳେଇ ଆସୁଛୁ, ସେ ଭାଇ ପାଖରେ ରହିଯାଉଥିବ। ଆଉ ତୋ ଭାଇ ପାଖରେ କଣ? ଭାଇ ପାଖରେ କଣ? ତୋ ସ୍ତ୍ରୀ ତୋ ପାଖରେ, କିନ୍ତୁ ଜଗନ୍ନାଥଙ୍କ ପାଖରେ ତାଙ୍କ ସ୍ତ୍ରୀ ନାହାନ୍ତି।
ଆଉ ଗୋଟେ କାମ ନାରୀ ମାନେ ପୁରୁଷ ପାଇଁ କରନ୍ତି କୋଉ କାମ? ତୋ ସ୍ତ୍ରୀ କରୁଛେ ଗୋଟେ ପଦ ଗାଇବି ଗାଉନା ଏ ବାକ ପୁଅ ବସେଇ ପାରିବୁ କହିଲା ସ୍ୱାମୀ କ ଉଚ୍ଛିଷ୍ଟ ମହାପ୍ରସାଦ ସ୍ୱାମୀ ସ୍ୱାମୀ କ ଉଚ୍ଛିଷ୍ଟ ମହା ଚମତ୍କାର ବାୟକ ପାନ ଖଣ୍ଡେ ନେ ଚମତ୍କାର ବାୟକ ମନେ ଅଛି ତୋ ଦାଦି ଏମିତି ବଜେଇଲା 600 ଟଙ୍କାରେ ଗାମୁଛାଟେ ପାଇଥିଲି କେନ୍ଦ୍ରାପଡ଼ାରେ ଶିଶିର ପାଢ଼ୀ ମେଳରେ ତାଙ୍କ ଦାଦି ଭୀମସେନ ବେହେରା ପ୍ରତିଷ୍ଠିତ ପାଲା ବାୟକ ଆଜ୍ଞା ପ୍ରହ୍ଲାଦ ସାହୁ ସାଙ୍ଗରେ ଶଙ୍କର ପଣ୍ଡା ସାଙ୍ଗେ ହଁ ହଁ ଏମିତି ବଜେଇଲେ ମୁଁ ଶେଷରେ ଏମିତି ଭାବ ବିହଳ ହୋଇଗଲି ସେ 600-700 ଟଙ୍କାରେ ଗାମୁଛା ମୁଁ କହିଲି ନେ ଭାଇ ନେ ତୁ ଯା ଫୋପାଡ଼ି ଦେଲି କ'ଣ ଦେଇଦେଲି ଆଉ କ'ଣ ତୋତେ ଦେଇଥାନ୍ତି କହିଲା ସ୍ୱାମୀ କ ଉଚ୍ଛିଷ୍ଟ ମହାପ୍ରସାଦ ଆଉ ସେଟିଂଟା କେମିତି ଦେଖୁଥା ବାୟକ ପୁଅ ତ ହୁଳ ଛିଣ୍ଡା ନୃସିଂହ ତାକୁ କହିବୁ ସ୍ୱାମୀ କ ଉଚ୍ଛିଷ୍ଟ ମହାପ୍ରସାଦ ସ୍ୱାମୀ ଯୋଉଠି ଚାହିଁବେ ସେଠି ରହିବ ହଁ ବା ଏଇଠୁ ଚିପିଲେ ପାକିସ୍ତାନରେ ପଡ଼ିବ ପଡ଼ିବ ବଟମ ସେଇ ସିଷ୍ଟମରେ ହେଇଛି ଏମିତି ଚିପି ଦେବି ରହିବ ଦେଖିବୁ ସ୍ୱାମୀ ଗାଳି ଦେବା ପୁରାଣ ଦେ ତୁ ଭାରି ଚିପଉ ଘରେ ତ ଭାରି ଜାବୁଡାଟେ ପକେଇଲା ଏଇଠି ଭାରି ଚିପି ପକଉଛୁ ସେଠି ଆଉ ତାକୁ ଚିପି ପାରୁନୁ ରହ ସ୍ୱାମୀ ଗାଳି ଦେବା ପୁରାଣ ବେଦ ରହ ଦାଦି ସେମିତି ହନା ଆଉ କିଛି ସମୟ ପରେ ଦାଦି ଠିଆ ହେଇ ଦେଖେଇବ କେମିତି ନୃସିଂହ ତାର ଛାତି ଭାଙ୍ଗିଯିବା କଥା ମିଛରେ କହି